Welcome to PUBG Mobile. I need a weapon. We will be taking off soon. Be prepared. ပႆတီႈၽွင်း။ ပႆလၢႆလၢႆလႃႈ ယႃႇပေၸတ်းမႃးဢႃႈ။ Watch out! Watch out! Fall back to safe zone. Help! ဢႃႈ မီး။ Help! ဢိူဝ်ႈ ၼၢႆး ႁဝ်းၼၢႆး ၼၢႆး။ ၼႆႉ ၵမ်းတၢမ်ႇမွတ်ႇၼႃႇ။ ဢေႃႈၶႃႈ။ လွတ်ႈ လွတ်ႈ။ ဢဝ်ႁဵတ်းမဵတ်ႉ လဵၼ်ႈၽိတ်း ႁဵတ်းဝႅၼ်ႈလီလီၼႃႇ။ โชว์หน่อยนะ อ๋อ อ๋อ ไม่มาสักทีเลย I need a weapon. อ๋อ We will be taking off soon. Be prepared. สวัสดีค่ะ อ๋อ มาช่วยหน่อยดิ อ๋อ ပႆၵိၼ်ၼႃႇ လုၵ်ႉၼမ်ဢဝ်။ မၼ်းယိူဝ်ႇ တေႁႃၶိုၼ်းၶဝ်ႈဢႃႈ။ မီးႁႃႉ။ မီး မီး။ ပႆပႃး ပႆမူတ်းယူႇ။ ဝၢင်းၼႆႉ။ ၵေႃႈဢဝ်ၵၼ် မဵတ်ႉၼိုင်ႈ ၵူၺ်း သဵင်မႃး ပုင်ႇ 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 တုၵ်းတုၵ်းလႄႈ။ M4 မီးၼႆၼႆႉ။ ဢဝ်ၵဵမ်းတီႈၶႃႈ။ Watch out! M4 M4။ ဢူဝ်ႇၶေႇ ဢူဝ်ႇၶေႇ။ ဢၼ်ၼၼ်ႉၼႆႉ Watch out! Watch out! ၵူၼ်းၼႃႇ။ ၵူၼ်း ၵူၼ်း။ မီးလႄႈ။ ၼႆႉ တူဝ် ၶိုၼ်ႈတၢင်းတႂ်ႈမႃး ၶိုၼ်ႈတၢင်းၼႆႉ။ Watch out! လၢႆးလဵၼ်ႈမၼ်းၵၼ်။ Watch out! မၼ်းမီးတီႈ မီးလႄႈ တႄႉ မေႃသဵင်ၵွင်ႈပၼ်ၼႆႉ။ လဵၼ်ႈၸွမ်းၵွင်ႈၶႃႈ ဢဝ်ၶႃႈ လီ ဢေႈ ၼႃႇ ဢဝ်လူတ်ႉၵႂႃႇဝႃႈ။ ဢဝ်လူတ်ႉၶွင်လႆႈတႄႉ မူႇဝႃႈ။ မၼ်းမီးၼႆႉ မီးၼၼ်ႉၼႆႉ။ ပွတ်ႇၼႆႉ။ မီးသွင်ၶူပ်ႇပၼ်ၼႆႉၼႃႇဝႃႈ မီးမဵဝ်းၼႃႇ။ သိုဝ်ႉဢဝ်လႄႈ မၼ်းမႃးလႄႈ မၼ်း လႄႈၼၼ်ႉ။ မၼ်းလီၵႂႃႇၼႂ်းၶိုၼ်ႈၶၢတ်ႇၼႆႉ။ Marked a location. Watch out! Marked an enemy's death rate. ၶူၼ်းသီႇၼႆႉ။ Watch out! ဢူဝ်ႇၶေႇ။ I got supplies. မွၼ်ႇ။ Watch out! ဢေႃႈ ၼႆႉမီး ၼႆႉမီး ၼႆႉ။ Watch out! မီးၼိူဝ်ႁိူၼ်းၼႃႇ မီးလႄႈ။ မီးတီႈၼႆႈ။ Watch out! Let's go! မီးတႄႉၵွင်ႈၼႆႉ ဢဝ် မၢႆသၢမ် မၢႆသၢမ် တၢင်းၼႆႉလူမ်ႉၼႃႇ။ ဢဝ်ႁႃႉ ပႆၶိုၼ်း။ မၼ်းမီးလႆႈၼႃႇ။ Watch out! မႃးယူႇဝႆႉတၢင်းလင်ၼႆႉ မႃးယူႇဝႆႉတၢင်းလင်ၼႆႉ မႃးယူႇဝႆႉတၢင်းလင်ၼႆႉ။ မီးသွင်တူဝ် မီးသွင်တူဝ်။ မႃးယူႇပၢႆးလင်ၼႆႉ။ မၼ်းႁေႃႈလူတ်ႉၼေႃႈ။ ၶဝ်ၸွႆႈလႆႈႁႃႉ။ ၸဝ်ႈၶွင်လူတ်ႉ။ လႅၼ်ႈၼႆႉ ႁၢမ်းလီၼႃႇ မႃးယူႇၼႆႉဝႃႈ။ မီးလႄႈဝႃႈ။ ၼႆႉ ၶဝ်တူၺ်းယိုဝ်းၵၼ်ၼၢင်းၼႃႈၼႆႉၼႆႉ။ ဢေႃႈ ၼၼ်ႉလႄႈ တၢင်းပုၼ်ႉၼႃႇ။ ယူႇတၢင်း Watch out! ၶဝ်တူၺ်းယိုဝ်းၵၼ် ၶဝ်တူၺ်းယိုဝ်းၵၼ်။ Watch out! Watch out! Watch out! I'm really sorry. Watch out! ဝႃႈ မႃးၵိုတ်းသွင်ဢဝ်ဝႃႈ ၸၢင်ႈလႄႈ။ ၼၼ်ႉဝႃႈ တႆးထႅင်ႈ ၵၼ်တုၵ်ႉ ဢဝ်ထူဝ်းရသပ်း။ Help! Please recall me. ၵမ်းၼႃႈ။ Awesome. ပဵၼ်သွႆႈၵမ်း မႃးမၢႆသီႇ ႁႃႈသွႆႈ မႃးၶိုၼ်ႈလူတ်ႉ။ I'm really sorry. Don't give up. Your teammates can still recall you. မၼ်းယူႇတီႈၼၼ်ႈလႄႈ ၽၢႆႇၶႂႃၼႆႉ ၽၢႆႇၶႂႃ။ တၢင်းၼႆႈယူႇ တၢင်းၼႆႈယူႇ။ သတိ သတိ ၵူၼ်း။ I'm recalling a teammate. Thanks. မၼ်းလူင်းၼႆဝႆႉဝႃႈ။ Let's go! I need a weapon. ၵမ်းၼႃႈ။ Marked a location. Watch out! ၼႆႉ မၼ်းၶီႇၼၼ်ႉၼႆႉ မၼ်း Watch out! Let's go! ၶဝ်ႈဝူင်းဝႆႉၵွၼ်ႇၼႃႈ။ ႁိူၺ်း မၼ်းယူႇၼိူဝ်ႁူဝ်။ မႃးသီႇ မႃးသီႇႁၼ်ၼႃႈ။ ဝႃႈ တၢင်းလင်မႃးတေႃႈလဵဝ်ဝႃႈ။ မႃးသီႇတၢင်းလင်ဢႃႈ။ ၼႃႈၽၢၼ်ၼႆႉဢႃႈ။ တၢင်းၼၼ်ႉၼၼ်ႉ ႁၼ်ၼၼ်ႉ ယိုဝ်းလႄႈၼၼ်ႉ ယိုဝ်းလႄႈၼၼ်ႉ ၵူႈတီႈမၼ်းယိုဝ်း။ Welcome to PUBG Mobile. လႆႈပိၼ်ႇၵွင်ႈမႃးၼႄႇ။ Team match, let's go. ၼႆႉၼႄႇ မၼ်းမီးတီႈပိၼ်ႇၵွင်ႈႁႃႉဝႃႈ။ First point for the red team. Watch out! Enemy down! Reloading! Marked a location. Nice shot! Marked a location. Marked a location. Marked a location. Target down! Cover me! မႂ်ႇသုင်ၶႃႈ ဢၢႆႈတိုဝ်ႉဢွင်ႇၶႃႈ။ Enemy down! Reloading! Marked a location. Watch out! Watch out! No mercy! Marked a location. Half of the match is over, and the red team is in the lead. သုတ်းလႄႈဝႃႈ။ Clear! ၵေႃႈၶိုၼ်ႈသၶူပ်ႇႁႅင်းဝႃႈ။ Cover me! No mercy! Marked a location. Killed! Reloading! ဢီႈသင်ဝႃႈ။ ႁိူၺ်း သေဝႃႈ သုမ်ႉတီႈလႂ်။ ၼႆႉ ဢဝ်မႃးတီႈလႂ်။ Nice shot! Cover me! Killed! Reloading! Cover me! Reloading! The red team leads with 30 seconds left. ၼႆႉမၼ်းပဵၼ်တၢႆငၢႆႈဝႃႈ။ No mercy! မင်ႇၵလႃႇပႃႇ မင်ႇၵလႃႇပႃႇ။ Red team victory! မင်ႇၵလႃႇပႃႇ ၸူမ်းပီႈပျႃး။ ၸူမ်းပီႈ။ ထၢမ်ၵွၼ်ႇ တီႈပိၼ်ႇ ပိၼ်ႇဢၼ်လႂ်ဝႃႈ။ သၢင်ႈမႃးမႂ်ႇ သၢင်ႈမႃးမႂ်ႇ မႃးၵႅမ်ႈ မႃးလႆႈပိၼ်ႇ M24 ဢဝ် M24။ ဢဝ် တီႈသၢင်ႈဢၼ်ၼၼ်ႉ တီႈသၢင်ႈႁႃ M24 ၼႆႉ ၼႆႉပိၼ်ႇ မႅၼ်ႈၼႃႇပီႈလႄႈ ၼႃႇ မၼ်းလဵၼ်ႈထႅင်ႈတေႃႇ လဵၼ်ႈမႅၼ်ႈၼႃႇ။ ဢမေႇရိၵႃႇမႅတ်ႉ ၸုၵ်းၵႂႃႇဢေႇ ဢဝ်လူတ်ႉဝႆႉ။ ဢိူဝ်ႈ မၼ်းတၼ်းလႆႈသႂ်ႇၵူဝ်ၼႃႇ ၼႆႉၵေႃႈၼၼ်ႉၼႃႇ။ ဢႃႇပေႇၼႆႉတႄႉ ၵျေးၸူးပႃးဝႆႉၼေႃႈ၊ ၵျေးၸူးဝႆႉၼေႃႈ ဢႃႇပေႇတႄႉ။ သျႄးတႄႉ ပႃးလဵဝ်ၼေႃႈ၊ တႄႉ သျႄးတႄႉ ဢႃႇပေႇၼေႃႈ၊ သျႄးလီတႄႉ သျႄးလႃႈ။ ဝႃႈၼႃႇ ဢမ်ႇလႆႈသႂ်ႇၵူၼ်းၼႆ။ ပႂ်ႉၵူၼ်းၼႆႉ ပိူၼ်ႈၼႃႇၼႆ။ ဢိူဝ်ႈ မၼ်းပိတ်ႉသတူဝ်ႇၼႆႉ မၼ်းၵေႃႈဢမ်ႇတၼ်းလႆႈလဵၼ်ႈမေႃႇပၢႆး ၸွမ်းပီႈသေၵမ်း။ ဢေႃႈ မၼ်းၵေႃႈလႅင်းႁဝ်းဢမ်ႇတၼ်းၵၼ်ၼေႃႈ၊ လႅင်းသုင်သုင်ၼႃႇလႄႈမေႃႈ။ မၼ်းၸႂ်ႈ We will be taking off soon. မိူဝ်ႈလဵဝ်တႄႉ ဢၢပ်ႈလဵၼ်ႈလႆႈၼႃႇ။ မၼ်းၵေႃႈ ၸိူင်ႉၼႆ ထိုင်ႁူဝ်ၶဵဝ်ဢႃႈၼႃႇ၊ ထိုင်ႁူဝ်ၶဵဝ်ဢႃႈ။ မၼ်းၵမ်းတူၵ်းၼႆလႄႈ ထိုင်ႁူဝ်ၶဵဝ်ၶိုၼ်းတူၵ်း ထိုင်ႁူဝ်ၶဵဝ်ၶိုၼ်းတူၵ်း။ ၵမ်းၼႆႉ ၵမ်းမွၵ်ႈ 10 မူင်း 10 မူင်းၶိုင်ႈၼႆၵၼ်ၼႃႇ။ မႃးဢွၼ်ၼႆႉၼႃႇ မႃးဢွၼ်ၶိုၼ်ႈလႅင်းဢိတ်းၼေႃႈ။ လူင်းလႆႈၵေႃႈ မေႃႇပၢႆးၵေႃႈလဵၼ်ႈ ၼႆႉၵေႃႈလဵၼ်ႈ မၼ်းတေမီးထႅင်ႈၵဵမ်းၼၼ်ႉၵေႃႈလဵၼ်ႈ လဵၼ်ႈတႄႉၵဵမ်းၼႃႇ ပေႃးလဵၼ်ႈႁႂ်ႈသွင်ၵဵမ်းတႄႉ ပဵၼ်ႁဵတ်းၵၢၼ်ဢဝ်ဢႃႈ။ ဝၼ်းၼႆႉ လူဝ်ႇႁဵတ်းလဵၼ်ႈၵဵမ်းၵေႃႈ မႂ်ႇသုင်ၶႃႈၼႃႈ ယူႇတီႈလႂ်ၵေႃႈပဵၼ်ထႆးယႂ်ႇ ယူႇတီႈလႂ်ၵေႃႈပဵၼ်ထႆးယႂ်ႇ ယဵမ်ႈမႃး။ မႂ်ႇသုင်ၶႃႈၼႃႈ။ ယိၼ်းၸူမ်းၶႃႈ တီႈတွင်ႈတၵ်ႉၶႃႈမႃးၶႃႈၼႃႈ။ ပေႃးပၼ်လႆႈၼဵၵ်းတိတ်းတၢမ်း ၸွႆႈၼဵၵ်းတိတ်းတၢမ်းမၼ်းၼႆႉၶႃႈ။ ပေႃးၼဵၵ်းတိတ်းတၢမ်းယဝ်ႉ ၸွႆႈၼဵၵ်းၶိင်ႇၸႅင်ႈတိူၼ်းမၼ်းပၼ်ဢိတ်းၼိုင်ႈၶႃႈၼႃႈ။ ၼဵၵ်းၶိင်ႇၸႅင်ႈတိူၼ်းမၼ်းၼႆႉၶႃႈၼႃႈ။ ၵမ်းပၼ်လႆႈသျႄး ၸွႆႈသျႄးပၼ်ဢိတ်းၼိုင်ႈ။ ပၼ်ႁႅင်းသျႄးမၼ်းဢိူဝ်ႈ။ I got supplies. I got supplies. ယင်းၽူႈဝႃႈ ဢူဝ်ႇၶေႇ တေဢဝ် ပေႃးလၢႆမူင်းပီႈတီႈၼႆႈ ဢေႃႈ မေႃပႆ မွၵ်ႈ 10 မူင်းၶိုင်ႈၼႃႇ ၵမ်ႈပေႃးၼႆႉ ဢေႃႈ 10 မူင်း 10 မူင်းၶိုင်ႈ ၵိူပ်ႇ 11 မူင်းပုၼ်ႉၼႃႇ။ ပႃးမၼ်းၼၵ်းယဝ်ႉ ၵႃႈၼႆႉ။ ဢဝ် ပႆႇၸႂ်ထိုင်ဝႃႈ မၼ်းၸႂ်ႈၽူႈၼႆႉ ၸွင်ႇ ၼႃႈတွၼ်ႈၼႃႇ။ တူၵ်းၸႂ်ယူႇဝႃႈပဵၼ်ၵူၼ်း။ မီးတၵ်းၶွပ်ႈလိူဝ်။ မီး ပႆႇမီးသင်လႄႈ မီးသင်ဢိတ်း။ ၼၼ်ႉၼႆႉၵေႃႈ ယဵၼ်သေသေဝႃႈ။ မႂ်းလႆႈၵိၼ်ၶဝ်ႈၶမ်ႈယဝ်ႉ ဢေႃႈ ၵိၼ်ယဝ်ႉ ႁႃၼင်ႈယဝ်ႉ ၸွမ်းၶႃႈ ပီႈၼွင်ႉၶဝ်။ ၵိၼ်ၶဝ်ႈၽၵ်းသင်ၵၼ်ၼႃႇ မိူဝ်ႈၼႆႉၼႃႇ။ ဢဝ်ပႅတ်ႈဢဝ်ၼႆႉ ၶႂ်ႈၵိၼ် မိူဝ်ႈႁဝ်း မိူဝ်ႈႁဵတ်းၵိၼ်ၼႆႉ ၼမ်ႉၽိတ်ႉၽူး ဢဝ်ၽၵ်းလိူၼ်းၵပ်းသေၼေႃႈ ဢွၼ်ႇၼႂ်းၼႃး ဢဝ်ၽၵ်းလိူၼ်းၵပ်းသေ။ ၶဝ်ႈတၢမ်းၶမ်ႈမႃးၼႆႉ ၵၢင်ဝၼ်းၼႃႇၼေႃႈ ၵၢင်ဝၼ်းၶဝ်ႈၼႂ်းၼႃးၼႆႉ ႁဵတ်းၼမ်ႉၽိတ်ႉၽူး ဢေႈ ပႃးဝၢၼ်ၶဝ်ႈၼင်ႈထၢႆႇဝီႇတီႇဢူဝ်ႇၼႃႇ ပေႃးမိူဝ်းၵၼ်ၼႃႇ ပေႃးမိူဝ်းႁဵတ်းၼႆၼႃႇ ႁႂ်ႈမိူဝ်းၼၢဝ်ၼႆႉ။ ႁႂ်ႈမိူဝ်းႁိူၼ်းၼႃႇယဝ်ႉ ပႆႇလႆႈမိူဝ်း 3 ပီ 4 ပီဢႃႈ ၼၼ်ႉလႄႈ မိူဝ်းမႃးၼႃႇ။ သဝ်းလေႃႇ ပီႈလီ။ I got supplies. I got supplies. I got supplies. မၼ်းသၢင်ႈယူႇပၼ်ၼၼ်ႉ ပေႃးပီႈၼွင်ႉၶဝ်ဝႃႈၼၼ်မႃးၵေႃႈ ယင်းမီးၵူၼ်းၶဝ်ႈၼမ်ႁႃႉ။ ပႆႇမီးၵူၼ်း ပႆႇမီးပွတ်ႇသင်ႁႄႉ။ ယၢမ်ႈလဵၼ်ႈၼႂ်းၾူၼ်း ၸိူင်ႉၶမ်ႈမႃး လဵၼ်ႈယိုဝ်းၼႆ ၽႂ်ၸႂ်တေယိုဝ်းလႆႈ ၼႆႉ ယိုဝ်းၼႆၼႆႉၶႃႈ ပႆပုပ်ႉ ၽယႃးဢဝ် ၶုၼ်ႁူၵ်း ၶုၼ်ႁူၵ်း ၶိုၼ်ႈဢဝ်မႃး ၶုၼ်ႁူၵ်းဢဝ် ၸႂ်ႈမႃးသိုဝ်ႉမေႃႈ ၼႆႉ မိူဝ်ႈၶဝ်ဝႃႈၼႆႉ ပေႃးတေယိုဝ်းၼႆႉ တိုပ်ႉ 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 ၼႆႉလႄႈ တင်း ပုပ်ႉ ပုပ်ႉ တေၵႂႃႇႁႂ်ႈၼႆႉ ပုပ်ႉ ၼႆႉ ယိူင်း ပုပ်ႉ ပုပ်ႉ ၼႆႉ မၼ်းမိူၼ်ၼင်ႇၸႂ် မိူၼ်ၼႆ ႁႂ်ႈၼႆႉ လႅၼ်ႈမႃး ဢၼ်ၼၼ်ႉလႄႈ လႅၼ်ႈဢွၵ်ႇသိုဝ်ႈသိုဝ်ႈ ၼႆႉ ၶဝ်ႈမႃးၼၼ်ႉလႄႈ မၼ်းလႆႈၵိၼ် တေႃႈလင်တဵၼ်းၼႆႉ ၼႆႉ ပေႃးမၼ်းယိုဝ်းပၼ်လႆႈၼႃႇ မၼ်းၸင်ႇ ၶႃႈလဵၼ်ႈၸွမ်းပီႈၼႃႇၶႃႈမႃး ဢွၵ်ႇပႆၼႃႈလဵဝ် လဵၼ်ႈမေႃပၢႆးၼႃႇ ၼၼ်ႉ ပႃးတႄႉၼႃႇႁဝ်း ဝၢဝ်း ဢူဝ်းႁူဝ်း မႃးလႃႈ မႃးလႃႈ ပႃးမႃးလႆႈလႄႈဝႃႈ မဝ်း ပိူဝ်ႇ 4 ပိူဝ်ႇ 3 မၼ်းၵႆၼေႃႈ။ သတိ သတိ မႃးၵွၼ်ႇ မႃးၵွၼ်ႇ မၢႆ 2 ထွႆၵႂႃႇလင် ၵႂႃႇၸူးမၢႆ 3 မႃး မၢႆ 3 မႃး။ မၢႆ 3 မိူၼ်ၵူဝ်ယင်းဢမ်ႇႁူႉ။ Don't give up. ယိင်းယဝ်ႉၼႆႉ။ Your teammates can still recall you. I'm recalling a teammate. ၸုမ်းႁႃၸီႇၵေႃႈမီးၼႆ။ Thanks. Thanks. I'm recalling a teammate. Thanks. Thanks. Don't give up. Your teammates can still recall you. I'm recalling a teammate. ႁဝ်း။ Thanks. Thanks. ႁဵတ်းၼႆလီႁၢမ်ႈ။ ယူႇတီႈၼႆႈၵွၼ်ႇၼႃႈ။ ၸလၢႆးမေႃး ပိူၼ်ႈၵေႃႈမီးၵႃႈၶႅၼ်ႇဝႃႈ။ ၸိူင်ႉၼႆ မီးၵေႃႈမီးၵၢင်ႁၢင်ႈၼႆႉ။ ဢဝ်သွင်တူဝ်။ ၼုမ်ႇလႂ်ဝႃႈ ပီႈၼွင်ႉ။ ဢေႃႈ ႁႃႉၼႆႉ မၼ်းၶႅၼ်ႇၼင်မေႃး။ ယင်းႁႂ်ႈဝႃႈ မီးတီႈလႂ်ၼႃႇဝႃႈ။ ၶဝ်တူဝ်သၼႃႇယိင်းတၢင်းလူင် ပၢင်ႇ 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 ဢဝ်လူင်းမႃးၵေႃႈ ၶိုၼ်းဢဝ်မၢၵ်ႇ ၶိုၼ်းႁႃဝႆႉၼႂ်းမႃးသၢမ်။ ဝၼ်းၼႃႇ။ Marked a location. မႃး ၼႆႉၵေႃႈ လႆႈၵိၼ်ၼႃႇၼႃႇ။ ဝၢဝ်း သၼႆႉ ၼၼ်ႉၼႃႇ မႃးယူႇၸမ်ၵၼ် မၼ်းၸွႆႈၵၼ်လႆႈၼႃႇ လဵဝ် ယူႇၸိူင်ႉၼႆ ပႆထၢင်ႇလႆႈဝႃႈ ၵွင်ႈမီးၵွင်ႈၵႆ တူၺ်းၽၢႆႇသၢႆႉၼႃႇ တူၺ်းၶမ်းၵွၼ်ႇၼႃႇ။ တူၺ်းၽၢႆႇသၢႆႉၼႆႉဢိတ်းၼႃႇ။ ႁိူၺ်း ႁိူၺ်း ၸွမ်းႁၼ်ဝႃႈ ႁႃႉ။ ဢဝ်လူၺ်ႈလႆႈဝူင်းဝႆႉၼႆႉ ၼႆႉ ႁဵတ်းမႃး ၸၢင်ႈလႆႈၵိၼ်ၵႆႇၼႆႉ။ ဢၼ်တီႈႁိူၼ်းၼႆႉ တုမ်ႉႁိူၼ်းၼႆႉ။ Marked a location. ဝၢႆး ဝၢႆး ၼႆႉ လူတ်ႉထွႆဝႃႈ ၼႆႉ ယႂ်ႇၵေႃႈမီး။ ဢူဝ်ႇၶေႇ။ ႁိူၺ်း ႁိူၺ်း တၢင်းလင် ဢူဝ်းႁူဝ်း ၼမ် ၼမ်တူၺ်း။ Watch out! ပၵ်းႁႃႈ ဢိူဝ်ႈ ႁဵတ်းၼႆ မၼ်းမီးၵၼ်ၼမ်ပၼ်ၼႆဝႃႈ မႃးၵေႃႈပဵၼ်သၢႆမႃး မၢၵ်ႇပွႆႇမႃးၼႆႉ တီႈၼႆႈ။ Watch out! Mark the location. မႅင်ႇဢိူၺ်း မႅင်ႇသၢမ် မႃးၵိၼ် မႃးၵိၼ်။ သွင်ၵေႃႉ ပေႃးၼေႃႈ။ ႁိူၺ်း ႁိူၺ်း ၵမ်း မၼ်းသၢဝ်မႃး မူၼ်း မႃး မႃး ထႅင်ႈမူၼ်း မႃးတႄႉ ၽႅတ်ႈလႃႈ လဵဝ်။ ၼွင်ႉႁွမ်ၼႃႇ ၼွင်ႉႁွမ်ၼႃႇ သႂ်ႇယူႇၼႂ်းၼွင်ႉႁွမ်ယူႇၼႃႇ။ ႁႃး မႃးတႄႉၼႃႇ ၼွင်ႉႁွမ်သႅင် ပိူၼ်ႈလဵၼ်ႈလဵၼ်ႈမေႃႈ။ ႁႄႇလူဝ်ႇ တေလဵၼ်ႈလႆႈလႄႈၼႆႉ။ လဵၼ်ႈလႆႈလႃႇ ဝႃႈၼၼ်။ လဵၼ်ႈဢၼ်လူင်းႁင်းၵူၺ်းၼၼ်ႉၼႃႇ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ ဢႃႇ ဢွၼ်တူဝ် ဢွၼ်ၵႂႃႇ ႁၼ်ၼႃႇ ပိူၼ်ႈမေႃတဵၼ်ႈၼႆႉ ပိူၼ်ႈမေႃၵႃႈၼႃႇႁႄႉ။ ႁၼ်ၼႃႇ ႁၼ်ၼႃႇ။ ပိူၼ်ႈပဵၼ်မေႃၵႃႈဢူၼ်ႈ။ ပိူၼ်ႈမေႃၵႃႈၼႆ ဢူဝ်ႈ ၵမ်ၸပ်းၸႂ်ၼႃႇ။ လႄႈၵေႃႈမေႃ ဢူၺ်း လိုမ်းသႂ်ႇၵူၼ် လိုမ်းသႂ်ႇၵူၼ် မၼ်းလိုမ်းသႂ်ႇၵူၼ် ၵမ်းပိူၼ်ႈၼႆႉႁၼ်ၵူၼ်ပွတ်းႁဝ်း။ ၼွင်ႉႁွမ်ၶဝ် လႆႈမႃးဢွၼ်ၵိၼ်ၵႆႇႁႃႉ။ ၼွင်ႉႁွမ် မႃးဢၼ်သတိမႂ်ႇႁႃႉၼႆႉ။ ဢိူဝ်ႈ ၸႂ်ႈဝႃႈ ဢိူဝ်ႈ ၸႂ်ႈ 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 ဢိူဝ်ႈ ၸႂ်ႈဝႃႈ တွပ်ႇၵေႃႈ တွပ်ႇၵေႃႈ ၵူၺ်းလႄႈ မၼ်း ၵမ်ႈပီႈဢေႃႈ ပီႈတူဝ်သႅပ်ႇၼႃႇ ၵႃႈလဵၼ်ႈၸွမ်းပီႈၼႃႇ ၶဝ်ႈမႃး ႁႃး ၶဝ်ႈမႃး ၵေႃႉလႂ်ဝႃႈ။ ဢၼ်ၸမ်ႁဝ်းႁႃႉ။ ၼွင်ႉႁွမ် ၵိၼ်ၵႆႇလၢႆၵဵမ်းယဝ်ႉ။ Marked a location. ၵိၼ်ၼမ်မႃးယဝ်ႉ သွင်ၵေႃႉၼႆႉ။ မႃးလႆႈၸမ်ပႆႇလႆႈၵိၼ်ၼႆႉ ၸမ်မႃးၼႆႉ ႁႃၵိၼ်ၵႆႇဢိတ်းၶႃႈၼေႃႈ။ ၸမ်မႃးၵိၼ် ဢိူဝ်ႈ ၸမ်မႃးလဵၼ်ႈဝႆႉၶႃႈ။ ယွၼ်းဢၢႆႇတီႇၽွင်ႈၶႃႈ ဢေႃႈၶႃႈၼႃႈ။ ဢၼ်ၼႆႉၵေႃႈ ၶၢဝ်းၼႆႉၶႃႈ ၶိုၼ်ႈပၼ်။ ႁႂ်ႈယိုဝ်းပိူၼ်ႈဢွၵ်ႇဢေႃႈ။ ပိူၼ်ႈဢွၵ်ႇ တႄႉယူႇ။ ၼႃႈ ပီႈမူဝ်းၶဝ် လႆႈဢွၼ်ၵိၼ်ၵႆႇၼႃႈ၊ ပီႈမူဝ်းၵဵမ်းမိင်ႉၶဝ် ၵူၼ်းၶႅၼ်ႇၶဝ်ၼႃႈ။ ပိူဝ်ႇ 2 ၶႃႈ။ ဢေႃႈ ၸႂ်ႈဝႃႈ ပီႈလီတႄႉ ၵႂႃႇပဵၼ်မႂ်းဢွၼ်ၵိၼ်ၵႆႇ ဢဝ်တူဝ် ဢဝ်တူဝ်ၸဝ်ႈၵဝ်ႇဝႆႉ ပေႃးဢမ်ႇလွတ်ႈယဝ်ႉဝႃႈ။ တႄႇဝႃႈ တေဢွၼ်ပိူၼ်ႈၵိၼ်ၵႆႇၼႃႇ။ ယွၼ်းလဵၼ်ႈၸွမ်းသေ ဢဝ်ၶႃႈ လႆႈၶႃႈၼႃႇ ဢႅတ်ႉမႃးဝႆႉၶႃႈၼႃႇ။ ပေႃးဝႃႈတေၸွမ်းၶႃႈ ပိုတ်ႇမႅၵ်ႉဢိၼ်ႇၶႃႈၼႃႇ။ Attack the mark. ပိုတ်ႇမႅၵ်ႉဢိၼ်ႇ ဢုပ်ႇၵၼ် ပေႃးဢမ်ႇဢုပ်ႇၵၼ် ႁၢမ်းတဵမ်တွင်းၵၼ် ယဝ်ႉၵေႃႈ ၶႃႈတေၽႅတ်ႈၵႄႈ ၼႆၵၼ်ၼႃႇ ႁၼ်ၼႃႇ။ Watch out! မၢပ်ႇမီး မီးၶႃႈ။ ၼၼ်ႉ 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 ႁႂ်ႈဢမ်ႇၼၼ်ႉ ၼၼ်ႉ ၼၼ်ႉ လုင်းဢွၼ်ႇၼၼ်ႉ။ မီး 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 ၼၼ်ႉၼႃႇ ၼၼ်ႉၼႃႇ။ ယူႇတီႈႁႃႈတီႈ။ ဢၼ်ၼေႃႈ ဢၢႆႈလႆႈၵွင်ႈတင်ႈႁႂ်ႈယဝ်ႉ။ ယႃႇၶႃႈ Mark the location. Watch out! ၼၼ်ႉၼႃႇ သမ်ႉ မီးလႆႈထႅင်ႈ။ Marked a location. မီးတီႈႁိူၼ်းႁဝ်းတၢႆၼႆႉ တူဝ် မၼ်းမီးၵေႃႉတီႈ Marked a location. မီးဢၼ်ၼႆႉ မီးမႆႉသီႁႃႉ။ မၼ်းမီး မၼ်းမီး ဢဝ်လႄႈ ၶဝ်ႈႁႃလႄႈ ၶိုၼ်ႈတူဝ် လႄႈ မၼ်းယူႇၼႂ်းလင်ၶႃး ယူႇၼႂ်းလင်ၶႃး သွင်တူဝ်။ ဢိူဝ်ႈ ဢေႃႈ။ Watch out! ဢၼ်ၼႆႉဝႃႈ ဢၼ်ၼႆႉဝႃႈ ဝႃႈၼၢတ်ႈမၼ်းၼႆႉ။ တၢင်းၼႃႈသူၼႆႉ ပိူဝ်ႇသွင် တၢင်းၼႃႈသူ မီးတူဝ်လဵဝ်။ ဢေႃႈ တၢႆၼႃႇႁဝ်း။ တၢင်းၼႃႈသူ မီးတူဝ်လဵဝ် တႄႉၽၢႆႇပုၼ်ႉ တၢင်းၶဝ်ဝႃႈ ဢဝ် ၽၢႆႇပုၼ်ႉ ၼွင်ႉႁွမ်တၢႆသွင်ၵမ်းမႃးၼၼ်ႉ။ ၽၢႆႇပုၼ်ႉမီးတူဝ် ၵမ်းၵမ်း တေလူင်းတၢႆၸွမ်းဢႃႈ။ ယွၼ်းၼႆႉ ၸွမ်းၽွင်ႈၶႃႈၶႃႈၼႃႈ။ ၼႆႉ သူၼႆႉ ပေႃး ပေႃးလႆႈငိၼ်းသဵင်သၢဝ်ၼႆႉ သူႁၢင်ႈၶႂ်ႈ ၸွမ်း ၶႂ်ႈလဵၼ်ႈၸွမ်းၼႃႈ။ ပဵၼ်တင်ႈလၵ်းၵွၼ်ႇၵေႃႈလႆႈၼႃႈ။ ဢၼ်ၼၼ်ႉ ပိူၼ်ႈပၼ်မႃး 30 ဢေႈ မီးပိူၼ်ႈၵၼ်တၢႆၶႃႈၼႃႈၼၼ်ႉ။ မၼ်းမီးလႂ်ဝႃႈ။ ၵဵပ်းၵႃႈသူၼ်ၼႃႈ ၶၢႆၸိုင်ႈတူဝ်။ မီးၼိုင်ႈၼႃႈ။ ဢိူဝ်ႈ ၼႃႈၵိၼ်မိူဝ်း။ Marked a location. ဢူၺ်း ဝၢႆး ဢိူဝ်ႈ ၶႃႈမႃးသွင် ဢူၺ်း ၵဵပ်းမႃးၵွင်ႈ ဢိူဝ်ႈ။ ၶွင်ၶဝ်ႈထႅင်ႈဝႃႈ။ ဢီႈၸွမ်းၸွမ်းဝႆႉ ဢီႈၸွမ်းၸွမ်းဝႆႉ။ Awesome. ဢီႈၸွမ်းၸွမ်းၵၼ်ဝႆႉ။ ၵဵပ်းမႃးၵွင်ႈၵွၼ်ႇလႃႈ ပိူဝ်ႈသွင်။ ၶၼ်ၵဵပ်းယူႇ။ မၢင် မၢင် ႁႃႉ မၢင် ယဵၼ်ယဵၼ်ၼေႃႈ ၶဝ်လူမ်ႉသွင်ၵေႃႉၼႃႇ မိူဝ်ႈၵႆႈၼၼ်ႉ။ ၼၼ်ႉၼၼ်ႉ မီးၼႂ်းလင်ၶႃးၼၼ်ႉ။ လူတ်ႉ မၼ်းၸၢင်ႈယိုဝ်း တူဝ်သီလႅင်။ ၶဝ်မူတ်းယဝ်ႉ။ ပဵၼ်မီးၶေႃး တူင်ႇ တူင်ႇ။ မၼ်းတေဢွၵ်ႇ မၼ်းတေဢွၵ်ႇ။ ဢူၺ်း ၶဝ်ႈဝႆႉ။ လႆႈ ၵဵပ်းမၢၵ်ႇၵွင်ႈႁႂ်ႈမူတ်း။ မၢၵ်ႇၵွင်ႈၵေႃႈ သဝ်းၵဝ်ႇဝႆႉ။ မၼ်းၵေႃႈလူမ်ႉ မၼ်းၵေႃႈလူမ်ႉငဝ်ဢႃႈ။ ၵေႃႈမႃးတေၵဵပ်းၵွင်ႈၵၼ်။ ပိူဝ်ႇသီႇ မၼ်းယူႇၽင်ႇၼၼ်ႉ တင်းသွင်တူဝ်လႄႈၼႃႇ။ ၵႂႃႇ။ Awesome. တၢႆဝႃႈ ၽူၼ်းၼႆႉ။ မၼ်းတၢႆဝႆႉၼႃႇ။ တၢႆဝႃႈ မၼ်းၼႆႉၶိုၼ်းလူင်းမႃး ဢေႃႈ လႅၼ်ႈၸပ်းၸပ်းၵၼ် ဢဝ်မႃးသီႇၵၼ် ဢဝ်ၶိုၼ်းလူင်းမႃးယူႇ။ မႃး ၶၢမ်ႈဢဝ်ႁႂ်ႈပုၼ်ႉၼႆႉ ဢဝ် ၶၢမ်ႈၼႃႇ။ ဢိူဝ်ႈ တိုၵ်ႉမီးဢၼ်ၼႆႉယူႇ။ မူၼ်ႈၼႃႇ ၵဵပ်းၶွင်။ မၼ်းယူႇၵွင်ႈၽၢႆႇပုၼ်ႉတႄႉ ၼႃႇၸႃႇပဵၼ်တီႈမႂ်ႇယူႇ။ ႁႂ်ႈယိၼ်းသူင်ႇမႃးၶွင်ႁႂ်ႈလႆႈ။ ၸွင်ႇမီး M4 လႄႈၼေႃႈ။ ႁႃႉ ၽွင်ႈၶႃႈ ဢူဝ်ႇၶေႇ ၵမ်းၶႃႈ ႁႃႉ ၶႃႈၼႃႈ ပီႈၼွင်ႉတႆးဢိူၺ်း။ ယူႇၸမ်ၸမ်ဝႆႉဢႃႈၼေႃႈ။ ဢီႈ ဢွၼ်ႇသၢဝ်ၵိၼ်ၵႆႇသၼႃႇ။ မႃးႁွမ် မၼ်းလႆႈၶၼ်ပႂ်ႉယဝ်ႉၼႆ။ မၼ်းၶၼ်ပႂ်ႉ ၶႂ်ႈၶျွပ်ႈတူၺ်းၵၼ်။ လႅၼ်ႈလႅၼ်ႈၼေႃႈ။ တူၺ်းပီမၢႆသွင်ၶႃႈၼႃႇ ဢီႈလဵၼ်ႈၵၢၵ်ႇၼႃႇ။ ၶႃႈတူၺ်းတူဝ်ၵွၼ်ႇ။ ၸၢင်ႈၶဝ်ႁတ်းမႃးလူင်းၶိုၼ်းၼေႃႈ။ ဝႃႈၶႅၼ်းဢဝ်လႄႈ ၶဝ်ႁတ်းမႃးလူင်းၶိုၼ်းၼေႃႈ။ ၵႂႃႇ မိူဝ်ႈလႂ်ဢုပ်ႇၼႆႉ ဢုပ်ႇဝႆႉထႃႈၵွၼ်ႇ။ ၵမ်းမိူဝ်ႈၵွႆမႃး မၼ်းၸၢင်ႈဢုပ်ႇဢဝ်။ တီႈႁၢင်ႈႁဝ်းၵၼ်ၼႃႇ။ ႁိူၺ်း ႁိူၺ်း တၢင်းလႂ်ယိင်းမႃးဝႃႈ။ ဢူဝ်းႁူဝ်း ၵႆဝႃႈၵႆ တၢင်း တၢင်းပုၼ်ႉယိင်းမႃးၼႃႇ။ ႁိူၺ်း ၵႆၵႆယိင်းမႃးဝႃႈ။ သဵင်မၢၵ်ႇၵွင်ႈသႅတ်ႇ မိၼ်ႁူဝ်ဢိတ်းၼိုင်ႈ ႁိူၺ်း။ သဵင်မၢၵ်ႇၵွင်ႈသႅတ်ႇ မိၼ်ႁူဝ်ဢိတ်းၼိုင်ႈမေႃႈ။ မီးၼႆ မီးၼႆၼႆႉ။ Watch out! ဢူၺ်း ၸိူင်ႉၼၼ်ၼႃႇ မၼ်းလူမ်ႉလႄႈဝႃႈ။ မၼ်းမႃး မၼ်းမႃးၼႆႉ မႃးၼႆႉ။ Watch out! ယူႇလွႆၽၢႆႇၼႆႉႁႃႉ လူဝ်ႇပုၼ်ႉၵၼ်ၼႃႇ။ မႃး မီးၼႆၵေႃႈ မီးၼႆၵေႃႈ။ Marked a location. ၼၼ်ႉ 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 ၼၼ်ႉ။ ႁိူၺ်း။ Watch out! ၼၼ်ႉမီး ဢိူဝ်ႈ။ ဢူၺ်း သၢင်ႈဝႃႈ မၼ်းလူမ်ႉဝႃႈ။ တၢင်းလင်ၼေႃႈ တၢင်းလင်။ ဢူဝ်းႁူဝ်း။ ဢူဝ်းႁူဝ်း ဢိူဝ်ႈ ဢူၺ်း မၼ်း ႁိူၺ်း မၼ်းသဵင်တိၼ်ဝႃႈ။ ပေႃးလဵၼ်ႈၸွမ်းလႅၼ်ႈလႆႈ ဢုပ်ႇသၢဝ်ယဝ်ႉ ဢုပ်ႇယဝ်ႉႁႄႉ။ ၵေႃႈလႆႈၶႂ်ႈဢုပ်ႇသၢဝ် ၶႂ်ႈမႃးလဵၼ်ႈၸွမ်းႁႂ်ႈလူး။ ၵေႃႈမီးသၢဝ်လႄႈ ႁႃသူမၼ်းၼေႃႈ။ ဢိၵ်ႇပိၵ်ႉမႅၵ်ႉ ယဵၼ်သိပ်း။ မႃး ၶၢတ်ႇဢဝ်ၵွင်ႈ ဝီႇတီႇဢူဝ်ႇၶဝ်လႆႈမႃးယဝ်ႉၼႆႉ။ မႃးတႄႉၼႃႇ။ ဢေႃႈ ၸွင်ႇလူဝ်ႇႁၢင်ႈၽႂ်လဵၼ်ႈၸွမ်းၶႃႈၼႆႉ။ လူဝ်ႇၶႃႈ လူဝ်ႇၶႃႈ။ လူဝ်ႇႁၢင်ႈလႄႈ ၸႂ်ႉၶႃႈဢွၵ်ႇၵၼ်လႄႈ။ လႆႈၶႃႈ လႆႈၶႃႈ ၸိူင်ႉၼၼ် မၼ်းၽိတ်းၵူတ်းမၢႆၶႃႈ ပေႃးၸႂ်ႉၼွင်ႉႁွမ်ဢွၵ်ႇၼႃႇ။ ၼွင်ႉလူၼ်ႉႁွမ်။ ၵေႃႈမၼ်းၽိတ်းၵူတ်းမၢႆၼႃႇ လဵဝ်ၸိူင်ႉၼၼ် ဝႃႈၼၼ်တႄႉ။ ဢလူဝ်း ဝႃႈၶဵဝ်ၸဵပ်းယဝ်ႉၼႆဝႃႈ။ ၼႆႉ ဝႃႈၵေႃႈယႃႇပေလဵင်ႉၶဝ်ၵႂႃႇယဝ်ႉ။ မီးတူၺ်း။ ဢိူဝ်ႈ ၼွင်ႉႁွမ်ၶဝ်ၼႆႉ ၶၢဝ်ယၢင်ႇၼႆႉ။ We will be taking off soon. Be prepared. ႁႃး ဢမ်ႇလႆႈ ဢမ်ႇလႆႈ မၼ်းတင်းပွတ်ႇၼႃႇ ၼၢႆပွတ်ႇၼႃႇ ၼူၼ်ႉလႄႈႁဝ်း ဝႃႈၼွင်ႉႁွမ် ႁဝ်းလႆႈၵိၼ်ၵႆတီႈလႂ် တီႈၼႆႈၼေႃႈ ၵႆဢိတ်း ပေႃးတီႈၼႆႈတႄႉ မီးၵူၼ်းၼႃႇ။ ၵူၼ်းၼႃႇ ၵူၼ်းၼႃႇ။ ႁႄႇလူဝ်ႇ သဵင်မၢႆသီႇ ႁႅင်းမႃးႁႅင်းဢႃႈ။ လဵမ်ႈၼိုင်ႈ မီးသဵင်သၢဝ်။ တူင်ႇ ပႃး တူင်ႇၼႆႉ တူင်ႇ မၼ်းပဵၼ်လႆႈၵေႃႈ ႁဝ်း တင်ႈဝႃႈႁိုဝ်ဝႃႈ မၼ်းၶႅၼ်ႇၼႃႇဝႆႉဝႃႈ။ ၶဝ်ႈၼႃႈလဵဝ်ႁႃႉ။ ၼၼ်ႉၼႃႇႁႃႉ။ မီးၵႂႃႇလင်ၵၼ်ၼႆႉ ၶႅၼ်ႇၼႃႇ။ ဢိူဝ်ႈ ပိူၼ်ႈၼိုင်ႈလႆႈၵွင်ႈယဝ်ႉ။ ၼွင်ႉႁွမ် မႄႈၼွင်ႉႁွမ် ၵိုတ်းႁႃႉ။ ဢမ်ႇၶွင်လႆႈႁႃႉ။ ဢေႃႈ။ ၼႆႉ M4 မီးၼႆၼႃႇ။ Watch out! Location. Marked a location. မႃးထႅင်ႈလႄႈ။ ဢိူဝ်ႈ ၵူတ်းၽိတ်း ၸွမ်းလႄႈ။ မႃးထႅင်ႈ မႃးသိပ်းတူဝ် ပွတ်းၼႆႉ။ ဢဝ် M4 သွင်လူင်းဝႃႈ။ သွင် သွင် ၼႆႉ ၶုၼ်ယိင်းၶုၼ်ႁၢၼ်း။ ဢိူဝ်ႈ ဝႃႈႁိုဝ်ၵေႃႈ။ ၼၼ်ႉလႄႈ ၼၼ်ႉလႄႈ ၶုၼ်ယိင်းၶုၼ်ႁၢၼ်းလႄႈ။ သဵင်ပေႃးလႆႈယိၼ်းလီ သဵင်မၼ်းၵွင်ႈၼႃႇ။ ဢီႈၵေႃႈ ဢီႈၵေႃႈၼၼ်ႉ။ သဵင်ပိူၼ်ႈၼိုင်ႈၵွင်ႈၼႃႇ ပေႃးလႆႈယိၼ်းလီလႃႈ ၵမ်ႈႁူႉၼႃႇ။ ၶဝ်ဝႃႈ ဢၼ်လႄႈ ဢဝ် M4 လႅၵ်ႈ UMP သူၼႆႉ။ ဢေႃႈ ၶႃႈ ၶႃႈ။ ဢၼ်ၼႆႉ ႁူႉၸၵ်းၵၼ်ႁႃႉ သူသူႁဝ်းႁဝ်းဝႃႈ။ မႃးလႄႈ ႁဝ်းၵမ်းၼႆႉ ႁဝ်း။ ဢိူဝ်ႈ ပႆႇႁူႉၵၼ် ဢၼ် ဢဝ်ပဵၼ်ဝႃႈ။ ၼွင်ႉႁွမ်ဢွၼ်ၵႂႃႇ။ ၼႆႉၼႆႉ မၢၵ်ႇၶဵဝ်မီးၼမ်ၼမ်ၼႃႇ။ Watch out! ဢူဝ်းႁူဝ်း ဢေႃႈ ဢေႃႈ လႆႈ ၶႃႈ မႃးလႄႈ ၵူၼ်းၼႃႇ ၵူၼ်းၼႃႇ တၢင်းလဵဝ်။ Watch out! ႁိူၺ်း။ ၵေႃႈသေ ၸဝ်ႈ ၸဝ်ႈ။ What's up, what's up ၼႆႉ ႁဝ်းမႃးႁူႉၼႃႇ။ Watch out! မၼ်းမႃးၵႂႃႇမႃးတူၺ်းၼမ်ၶႃႈၼၢင်းလႃႈ။ မီးသဵင်ၵွင်ၼႂ်းမုၼ်းယူႇ။ မၼ်းပိူၼ်ႈမႅၵ်ႇလႄႈႁႃႉ။ ဢေႃႈ။ မႅတ်ႉသဵင်လင်ၵေႃႈ။ ဢဝ်ၵူၼ်းႁဝ်းလႆႈမူႇဝႆႉ ၵႂႃႇထၢမ်တူၺ်းၵမ်း ၼႂ်းမိူင်း ၼႂ်းမိူင်းလႆႈၵူၼ်းၼႆႉ ၼႂ်းမိူင်း ၼႆႉ လႆႈဢမ်ႇတွင်ႈထၢမ်ဢဝ်ၼႃႇ။ မၼ်းၵႂႃႇထၢမ်ပဵၼ်ၵူၼ်းၼႃႇ ၼႆႁဝ်း ပိုတ်ႇမႅၵ်ႉထၢမ်တူၺ်းၵမ်း။ ၶဝ်ႈႁႃႉ ဝႃႈႁိုဝ်။ ၶဝ်ႈၵႂႃႇ တေယူႇတၢင်းၼွၵ်ႈၼႆႉ။ ဢူၺ်း ၶဝ်ႈမႃး ၶဝ်ႈမႃးၸိမ်ၸွမ်းၵူၼ်ႈၶဝ်ဢႃႈ။ ၶဝ်ၼၼ်ႉ ပဵၼ်ၵူၼ်းၼႃႇ။ ၶဝ်မီးႁိူၼ်းလႅင်ၼႆႉ။ Watch out! ယူႇၼႂ်းလၢတ်ႈၾႃႉ။ ႁိူၼ်းလႅင်။ Watch out! ၼႂ်းလၢတ်ႈၾႃႉၼႆႉ ယဝ်ႉ ထၢင်ႇၼႆႉ။ Watch out! ၼိူဝ်ႁဝ်းၼႆႉၵေႃႈမီး။ မႃး မႃး မႃး။ တၢင်းၶႃႈၼႆႉ တၢင်းၶႃႈၼႆႉ တၢင်းၼႃႈၶူဝ်း တၢင်းၼႃႈၶႃႈၼႆႉ။ ဝႆႉ ဢူဝ်ႈ မႃးၼႆႉ မႃး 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 ႁႂ်ႈတူၼႆႉၼႆႉ သူၼ်ႇၼႆႉၼႃႇ လူင်းမႃးဝႃႈ။ ၽၢႆႇလင်ပီႈ ၽၢႆႇၼႃႈ Watch out! ဢဝ်လႄႈ လင်မႃး။ Watch out! လင်မႃး။ မႃး ၵႂႃႇမႃးသိ မႃး လူဝ်ႇႁွင်ႉ မႃးၼိုင်ႈ ၶိုၼ်းလူင်းမႃးႁႃႉ။ လူင်း လူင်း မႃးၼိုင်ႈ ၵႂႃႇ ၵႂႃႇပႆလူင်း။ လူင်းမႃးၼႆႉ လူင်းမႃးၼႆႉ မႃးယူႇၸမ်ၸမ်ဝႆႉ မႃး ၼၼ်ႉ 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 မႃးသိယဝ်ႉ။ မႃးသိ။ Watch out! Watch out! လင်ၼႃႈ လင်ဝႃႈ။ ဢူၺ်း မီးၼႆႉ မီးၼႆႉ။ Watch out! ၺႃးဝႃႈ ဢိၼ်ႇၺႃးဝႃႈ။ Marked a location. မီးၼႆႉ။ မၼ်းထွမ်ႇလႄႈ မၼ်း Marked a location. ပၢမ်ႉယႃၵွၼ်ႇ ပၢမ်ႉယႃၵွၼ်ႇ မႂ်ႇသုင်။ ၶႃႈမႂ်ႇဢိတ်း။ ပေႃးဢဝ်လႄႈ တီႈတူဝ်ၼႆႉၵေႃႈ Watch out! လႆႈဝႃႈ။ သွင် မၼ်းသွင် လႅၵ်ႈယူႇၼၼ်ႉၼေႃႈ။ ၼႆႉ ပေႃးယိုဝ်းလႆႈတူဝ်ၼႆႉၵေႃႈယဝ်ႉ။ Watch out! ၼၼ်ႉၼႆႉ ၶႃႈၼႃႈ။ ဝၢဝ်း။ Marked a location. တၢင်းၼႂ်းၼွၵ်ႈတူဝ်။ တၢင်းလင်ၶႃႈ ယိုဝ်းၶိုၼ်းၼႃႈ။ Marked a location. ၼႆႉ မူတ်းတီႈ တၢင်းၵိူတ်ႇဢႃႈ။ မၼ်းတၢင်းၵိူတ်ႇ။ လူင်းမႃးၵၼ်ၼႆႉ ႁဝ်းၵႆၵၼ်ဝႆႉတႄႉၼႃႈ။ မႅၼ်ႈယဝ်ႉဝႃႈ မႅၼ်ႈယဝ်ႉဝႃႈ ပႅင်းဢဝ်မႂ်ႇ။ သွင်ၵမ်းႁေ ၼႆႉ ဢွၼ်သၢဝ်ၵိၼ်ၵႆႇ။ ၼမ်ၼမ်ဢေႃႈ။ တႃႇၵိူတ်ႇလူင်းမႃးတီႈဢူင်ႇ မၼ်းယူႇၼႂ်းႁိူၼ်းၼႆႉ မိူဝ်ႈၵႆႈၼၼ်ႉ မၼ်းမႃးထႅင်ႈတီႈၵၼ်ၼႃႇ။ ၼႂ်းႁိူၼ်းလူၺ်ႈယိုဝ်း ပႆႇသီမႃးၸွမ်းထႅင်ႈ။ ဢေႃႈ ၸွႆႈမၢႆ 4 မိူၼ်ၵၼ်။ ၵူၼ်းၼိုင်ႈတဵင်ႈၼႆႉ ၸင်ႇဝႃႈႁဝ်းလူမ်ႉၼေႃႈ။ ပႆၵႂႃႇႁႃႉ ၼႃႇၶႃႈ။ ၵေႃႈယဝ်ႉ ၵေႃႈယဝ်ႉ ဢမ်ႇပႆႇလႅတ်ႈ လႅတ်ႈ လႅတ်ႈႁူဝ်လႆႈၼႆႉ သွင်တူဝ်ၼႃႇ ဢဝ်ၵၼ်သွင်တီႈ။ မၼ်းမႃးတီႈမႂ်ႇထႅင်ႈတီႈၼႃႇ။ ဢႅၼ်ႇၸွမ်းႁဝ်းမေႃႈ။ ၼၼ်ႉလႄႈ လူတ်ႉလႅၼ်ႈၸွမ်း ဢႅၼ်ႇၸွမ်းၵၼ် မၼ်း လူတ်ႉလႅၼ်ႈမႃး ဢဝ်ႁႃမၢႆ 4 ၵၼ်ၵမ်း။ ဢၼ်ၼႆႉၶိုၼ်း ယိင်း Welcome to PUBG Mobile. ဢဝ်မႂ်ႇ ဢဝ်မႂ်ႇ။ Watch out! Watch out, watch out. We will be taking off soon. Be prepared. လူင်းလႂ်ၵမ်းၼႆႉ လူင်းလႂ်ၼေႃႈၶႃႈ။ ဢေႃႈ ပီႈလီ။ လူင်းလႂ်ၵေႃႈလႆႈၼႃႇ။ ဝၼ်း လူင်းလႂ်ၵေႃႈတၢႆ။ ဢဝ်ၵၼ်ဝႃႈ ပႃးၵၼ်တၢႆ။ ဢလူဝ်း မၢႆ 4 ၼႆႉ ဢၢပ်ႇၼမ်ႉႁဵတ်းလီၼႃႇၼႆႉဝႃႈ။ ႁႃႉ ႁႃႉ။ မီးႁႃႉဝႃႈ ႁၼ်ၼႃႇ ၶၢမ်ႇႁၼ်။ ဝႃႈတၼ်းပႅတ်ႈ မၼ်းၵေႃႈပႃးမႃးၼႃႇၶႃႈ။ မႂ်း။ ၵမ်းၼႆႉ ႁဝ်းလဵၼ်ႈသပ်းသပ်းၵၼ်ၼႃႇ။ ၼႆႉ ယၢၼ်ၵၼ်ၼႆႉ မွၵ်ႈ 5 ဝႃး 10 ဝႃးၼႆၶႃႈ။ မႃးလူမ်ႉပုပ်ႉ ၸွႆႈၵၼ်ပပ်ႉၼႆႉ မၼ်းၼႆႉ လဵဝ်။ လီၵၢၼ်။ ဢူဝ်ႈ လီၵၢၼ်ၼႆႉလႄႈ လီၵိၼ်မႃးလႄႈ။ ပဵၼ်ၵမ်း ပိူၼ်ႈၼိုင်ႈ တီႈၸတ်းၵၢၼ်။ မၼ်းယိပ်းပွတ်ႇၵၼ်ၼႆႉ။ မၼ်းၶူႇႁဝ်းဝႆႉထႃႈၼေႃႈ။ မၼ်းယိပ်းပွတ်ႇၶျူဝ်းဢိတ်းၼႃႇ။ ၵမ်းၼႆႉ သိုဝ်ႉလိၵ်ႈလူမ်ႈၵမ်းၼႆႉ။ ၶိုၼ်းလဵဝ် ၶုၼ်ႁူၵ်းၶႃႈၼႃႇ၊ ၶိုၼ်းလဵဝ် ၶုၼ်ၼိုင်ႈ ဢဝ်ၶုၼ်ႁူၵ်းၶႃႈ။ ဢေႃႈ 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 ၶုၼ်ႁူၵ်းၵဵဝ်ႇၼႃႇ။ ဢူဝ်ႈ မီးၵေႃႈမီးၵၢင်ႁူဝ် ၾူၼ်းၼႃႇ။ ယိင်းဝႆႉသွင်လုၵ်ႈ။ ဢိူဝ်ႈ ႁိူဝ်ႉ ၵႂႃႇလႃႈ။ မၼ်းပႆႇလႆႈ M4 ႁႃ M4။ ဢဝ် ၶုၼ်ႁူၵ်း ၶုၼ်သၢမ်လႄႈဝႃႈ။ ဢဝ်ၵႂႃႇပဵၼ်ၼိုင်ႈ။ ဢဝ် ၶိုၼ်ႈၸဵပ်းၸဵပ်းဢဝ်။ ဢေႃႈ လႄႈ M4 ဢူဝ်ႇၶေႇ။ ၶုၼ်ႁူၵ်း ၶုၼ်ႁူၵ်း ၶုၼ်ႁူၵ်းလႄႈႁႃႉ။ လႄႈဝႃႈလႄႈ။ ၶုၼ်ၼိုင်ႈဢဝ်ၼႆ ၶုၼ်ႁူၵ်းလႄႈ။ Watch out! ဢၼ်ၼႆႉ ၶုၼ်ႁူၵ်း။ I got supplies. မီးၵူၼ်းႁႃႉ မႃးသီႇ မၼ်းမီးၵူၼ်းၼႆႉ မီးၵူၼ်း မီးၵူၼ်း မီးၵူၼ်းၼႆႉ ၼႃႈလၢၼ်ႉယူႇၼႆႉ ယင်းပေႃးတိုၼ်ႇတဵၼ်ႈၼႆႉ မၼ်း ဢွတ်ႇ။ ဢိူဝ်ႈ ၵူၼ်း ၵူၼ်း ၵူၼ်းၼႆႉတႄႉ။ ၵူၼ်း ၵူၼ်း မႃး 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 မႃး။ မၼ်းမႃးသၢမ်တူဝ်ၼႃႇ။ မီးၼႆ။ ယင်းမႃးႁဵၼ်းလႄႈ။ Watch out! လႆႈယူႇဝႃႈ တီႈၼႆႈ။ တီႈမႃး တီႈမႃး ၶဝ်ႈမႃး။ ၼွၵ်ႈလႄႈ။ ဢူၺ်း ၽၢႆႇၶႂႃမႃး ၽၢႆႇၶႂႃမႃး။ မႃးသီႇပႂ်ႉၼႃႇ။ ၽၢႆႇၶႂႃ တီႈႁွင်ႈၼမ်ႉ။ Watch out! ႁႃႉ ၼွၵ်ႈႁႃႉ။ ၼွၵ်ႈတီႈၶႃႈမၢင်ႇၼႆႉ။ Watch out! ဢူဝ်ႇၶေႇ ၼွၵ်ႈတၢင်းလႂ်ႁႃႉ လူဝ်ႇၶႂၢင်ပုၼ်ႉၼေႃႈ။ မီးၽိူၼ်ႇယၢင်ႇၼႆႉ မီးၵၼ်။ ထိုင်ၵႃႈတိၼ်ၼႆႉ။ ဝၢင်းၵၼ်ၼႃႇ။ ၶဝ်ႈၼႃႇ။ ၼိုင်ႈၼႆႉ မၼ်းတေယူႇ Watch out! ၶဝ်ႈ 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 ႁဵၼ်းၸွမ်းပိူၼ်ႈၼႆႉ။ ၶႃႈတိတ်းတေႃႇ။ သတိၽၢႆႇၶႂႃၽွင်ႈၼႃႇ။ ဝၢႆး။ လဝင်းလူင်းမႃး။ ဢူဝ်ႇၶေႇ သူၺ်။ ၸုပ်ႈလႄႈၼႃႇ။ ၸုပ်ႈဢႃႈ ၸုပ်ႈဢႃႈ။ ၼႃႇ ၵေႃႈလႆႈ ၽၢႆႇၶႂႃ သတိ သတိ မႆႈၸႂ်။ ဢူဝ်ႈ လဵဝ် ႁႂ်ႈၶိုၼ်ႈလူင်းမႃးထႅင်ႈၼႃႇ။ မီးၼႃႇ မီးၼႃႇ မီးၼႃႇ။ Watch out! ၶိုၼ်ႈလူင်းမႃးထႅင်ႈ။ ယူႇၸမ်ၸမ်ဝႆႉ ယူႇၸမ်ၸမ်ဝႆႉ။ ယူႇလူင်းမႃးၼႃႇ။ Watch out! ဢူၺ်း တၢင်းၼႆႉမႃး။ Marked a location. Marked a location. မႃး သီႇမႃးလႄႈ။ သီႇ ႁႃႈ မႃး သုတ်း မႃး ၵၼ်။ ႁၼ်တူဝ်ၵၢင်လင်မႃး။ ပႆၵၢင်လင်မႃး။ ၼႆႉမၼ်းၵဵပ်းသူပ်းႁဝ်းၼႆႉ။ ၶဝ်ႈ ၼွၵ်ႈတွမ်ႉၼႃႇ။ မႆႉၼိုင်ႈလႆႈႁႃႉ မႆႉၼိုင်ႈ တၢႆႁႃႉ ယဵမ်ႈမႃးႁႃႉ။ ဢၼ်မႆႉယိၼ်းလႃႇ။ ၶႅမ်ႉလႅပ်ႈမူတ်းယဝ်ႉ။ ဢၼ်ၵမ်းလဵဝ်ၼႃႇ။ လုၵ်ႉၶၢင်ႈလင်ၼႆႉ ယူႇမၼ်းၵေႃႈယူႇ။ ၶႂ်ႈယိုဝ်းသူပ်းၼႆႉ။ မၼ်းယူႇၸမ်ၸမ်ၵၼ်ထႅင်ႈၵေႃႈၼႃႇ။ ၵိူပ်ႇၵၼ်ၼႃႇ ႁဝ်းၵိူပ်ႇၵႂႃႇၵၼ်မူတ်းယဝ်ႉၼႃႇ။ လႅၼ်ႈၸွမ်းပိူၼ်ႈၼိုင်ႈၼႆႉၼႃႇ။ ဢၼ်သၼႆႉၼႆႉ မႃးဝႃႈ။ ဢူၺ်း ဢူၺ်း ပႅတ်ႈႁႂ်ႈမႃး။ ဢဝ်လႄႈၶႃႈၼႆႉ ႁဝ်း။ သမ်ႉၵႆႇလွႆးလွႆးၼႃႇ။ Head toward this point. သမ်ႉၵႆႇလွႆးလွႆးၼႃႇ။ လဵၼ်ႈၽႂ် လဵၼ်ႈယၢပ်ႇမိူဝ်ႈပၢင်ႇၼႃႇ။ လဵၼ်ႈၽႂ်ၶႂႃ ဢဝ် ၽႂ်ၶႂႃႁႃႉ။ ဢဝ်သိုဝ်ႉၵႂႃႇၼၼ်ႉ ၽႂ်ၶႂႃလဵၼ်ႈ ၽႂ်သၢႆႉလဵၼ်ႈ။ ဢဝ်ထွမ်ႇလဵၼ်ႈသၢႆငၢႆၵမ်းမႃး။ ပဵၼ်ၵူၼ်းၸွမ်းၵူၼ်းၼႆႉ။ ၼၼ်ႉတႄႉၼႃႇ မီးတွပ်ႇ တူၺ်းၵူၼ်းၼႆႉ သွင်တူၺ်းၵူၼ်းၼႆႉ တွင်းၵႂႃႇ။ မၼ်းၵေႃႈယွၵ်ႇၵူၼ်းယိင်းၼႃႇ မႃးလဵၼ်ႈလွၵ်းၼႃႇ။ မၼ်းပဵၼ်ၵူၼ်းႁူႉၼႆႉ ၵေႃႈဢွၵ်ႇပႆၼႆႉ ၵေႃႈလႆႈဢွၵ်ႇ။ မႃးၵူၼ်းယိင်း လူတ်ႉၵိုတ်းၵေႃႈပဵၼ် ပဵၼ်သၢမ်ၵေႃႉၼႆႉ ဢဝ်ၼႆႉ ပဵၼ်သၢမ်ၵေႃႉလီ။ ႁေး လႅင်းၶႂ်ႈၶၢမ်ႇႁေး လႅင်းၶႂ်ႈၶၢမ်ႇႁေး။ ပဵၼ်ၼႃႇ သႂ်ႇငၢႆႈ မၼ်းပေႃးၶႂ်ႈလဵၼ်ႈ။ ၼေႃႈ တႆးဢွၼ်ႇၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ တီႈတွၼ်ႈတႃႇၶဝ်ႈမႃး ၽၢၵ်ႇၼဵၵ်းႁူဝ်ၸႂ် ၼဵၵ်းလၢႆႉ ၼဵၵ်းသျႄး ၼဵၵ်းပၼ်ဢိၼ်ႇၶႃႈ။ ၼဵၵ်းပၼ်ၼဵၵ်းလႅမ် ၸႂ်ၼဵၵ်းလီလႅမ်။ ႁိူၺ်း မီးၵူၼ်းမႃး မီးၵူၼ်းမႃး။ Watch out! မီးၵူၼ်းမႃး မီးၵူၼ်းမႃး။ ဢူဝ်း မီးလႂ်ၼႃႇ။ တမ်း တမ်း ႁၼ်ၼႃႇ ဢၢႆႈယူႇပႆၼွင်ႉ ၵူႈသီႇ။ ၸွႆႈ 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 လဵင်ႉၼေႃႈ။ ဢိူဝ်ႈ ယႃႇ ၸႃႉတူဝ်။ Help! I'm being surrounded! Awesome. ဢူဝ်းႁူဝ်း ၼေႃႈၶႃႈ။ ဢၼ်ၼႆႉ ဢၼ်ၼႆႉ။ Awesome. ၼေႃႈၶႃႈ လူဝ်ႇၶဝ်ႈဝူင်းၼေႃႈ လူဝ်ႇၶဝ်ႈဝူင်းမႃး။ ၶဝ်ႈဝူင်းမႃး မူတ်း မူတ်း တီႈၼၼ်ႈမူတ်း။ တီႈတၢင်းၼႃႈႁဝ်းၼႆႉ။ ၵိုတ်းသီႇတူဝ်ၼႃႇ။ ယူႇၸမ်ၸမ်ဝႆႉ ၸမ်ၸမ်ဝႆႉၼႆႉ ၵိုတ်းတူဝ်ၼႆႉ။ ဢိူၺ်း။ ဢူဝ်း။ Watch out! ပႆတၢင်းႁႅင်းၼေႃႈ။ တဝၢင်းၶႃႈၼႃႇ တဝၢင်းၶႃႈၼႃႇ။ မႃးၵွၼ်ႇၼႃႇ။ ဢူဝ်းႁူဝ်း။ မၼ်းလႆႈ မၼ်းလႆႈႁဝ်းယူႇသုင်ပႆႇတႄႉၼႃႇ။ ယႃႇမႃးယဝ်ႉ ယႃႇမႃးယဝ်ႉ ဢမ်ႇမႃးလႄႈ။ ၸွႆႈဝႆႉသွင်ဢၼ်ၼႃႇ။ ယႃႇၸွႆႈႁဝ်းၼႃႇ။ ဝႆႉသွင်ၵၼ်ၼႃႇ ၵၼ်။ မၼ်းမႃး မၼ်းမႃး ပႆႇတီႈပႆႇယိူဝ်ႈ။ မီး Watch out! ဢူဝ်း ဢူဝ်း ၼၼ်ႉလႄႈ မၢႆ 2 ၼႆႉၼႃႇ တီႈၼႆႈမူႇ ၶဝ်ဝၢင်းယိုဝ်းၵႆယူႇ ၸွႆႈ ၸွႆႈမႃးၸမ်ၼႃႇ။ မူႇလႅၼ်ႈၶဝ်ႈဢႃႈ ၼႆႉ ဢူဝ်ႇၶေႇၼႆႉ သင်ပႂ်ႉဝႆႉထၢင်ႇၼႆႉ။ ၵႆႇလွတ်ႈပႅတ်ႈယဝ်ႉဝႃႈ။ ၼႆႉ ၽၢၼ်ႇထၢင်ႇၶႃႈ မႂ်ႇသုင်ၶႃႈၼႃႇ။ ၵႆႇလွတ်ႈပႅတ်ႈထႅင်ႈတူဝ်ၼေႃႈ။ တူဝ်ယႂ်ႇယႂ်ႇမူတ်း လွတ်ႈပႅတ်ႈယဝ်ႉဝႃႈ။ ၼႆႉ မၢႆ 2 ၼႆႉ။ ၵေႃႈၼႆႉတႃႉ ယိၼ်းၸူမ်းၶႃႈ တီႈၼဵၵ်းတိတ်းတၢမ်းၶႃႈၼႃႈ။ ယႃႇပေလိုမ်းၼဵၵ်းပၢႆးႁိင်ႇမၼ်းၶႃႈ၊ ၼဵၵ်းပၢႆးႁိင်ႇမၼ်းဢိတ်းၶႃႈၼႃႈ။ We will be taking off soon. Be prepared. ႁႃႉ ယင်း မၼ်းလပ်းၽႆးဝၼ်းၼၼ်ႉ။ ယင်းၵေႃႈ ယင်းသၢၵ်ႈၵႂႃႇလႄႈ။ ႁႃႉ သၢၵ်ႈၵႂႃႇလႄႈ။ ႁႃႉ သၢၵ်ႈပဵၼ်ယၢဝ်းၵႂႃႇလႄႈ။ ၼႆႉၼႃႇ ဢူဝ်ႈ ႁူႉၶႃႈ ပႆၵၼ်။ ဢၢႆႈဢိူဝ်ႈ ဢၢႆႈဢိူဝ်ႈ။ ၵူၼ်းပႆလႃႈ ပႆလီ လိုမ်း ႁႃတူၺ်းလႄႈ ႁႃတူၺ်းလႄႈ။ ဢၢႆႈဢိူဝ်ႈ ထၢမ်လႄႈ ဢၢႆႈဢိူဝ်ႈ ဢၢႆႈၵူၼ်းလင်ၼၼ်ႉ။ ပႃးယဝ်ႉၼေႃႈ ၵူၼ်းၼေႃႈ။ ၵေႃႈမီးၶွင်ၼႆႉ လူင်းၵႆၼႃႇ ဝႃႈ သၢဝ်ၵေႃႈလႆႈၸႂ်ထိုင်မူတ်း။ မွၵ်ႇၶႃႈ တၢင်းၼႆႉၼေႃႈ။ ဢၼ်ၼႆႉ မွၵ်ႇႁူဝ်သင်ၵဵတ်ႇ ၼၼ်ႉ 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 ပွတ်ႇ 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 ၼႆႉ။ ၼႂ်းမိူင်းလူင် ဢၢပ်ႈမီးယူႇ သိင်ႇၶွင်ၼႃႇ။ ပွတ်ႇၼႃႇ ပွတ်ႇၼႃႇ။ မၼ်းဝႃႈပဵၼ်ပွတ်ႇၼႆ ပေႃးယိုဝ်း ၼွၼ်းလႆႈ ယိုဝ်းလႆႈ။ မၼ်းမႃးႁႅင်းဝႃႈ ၶၢင်ႈဝႃႈ ၼႂ်းဝၼ်းလူင်လဵၼ်ႈၵဵမ်း။ ႁႃႉ ဢိူဝ်ႈ မီးၵူၼ်းၼႃႇ။ မီးၵူၼ်း မီးၵူၼ်း။ လႅင်းႁႃႉ။ ဢဝ်ၽီၵေႃႈ ၵူၼ်းၼေႃႈ 50 ဢႃႉ 50 ပၢႆဢႃႉ။ ၼႂ်းမိူင်းမီးၵူၼ်း။ ဢေႃႈ မီးၵူၼ်းတႄႉ တေလူင်းမႃးတၢင်းၼၼ်ႉၼႆလူး ၸိူင်ႉၼၼ်။ ဢဝ်သူႁၼ် ၼႆႉ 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 ၼႆႉ။ ၼႆႉ ဢေႃႈ ဢိူဝ်ႈ မီးၼႃႇ မီးၼႃႇ မီးၼႃႇ။ Marked a location. Marked a location. ၼွၵ်ႈၼၼ်ႉၼႃႇ။ မၼ်းတၼ်းၼွၵ်ႈ။ မီးၼႆႉ မီးၼႆႉ။ Watch out! ဢၼ်ၼႆႉ ဢၼ်ၼႆႉ ၸမ်ၼႆႉ ဢွင်ႈတီႈယူႇ။ ဢွင်ႈယိူင်းလင်ၼႃႇ ပႆႁၼ်ၼႃႇ။ ႁၼ်လႄႈၼႃႇ မႆႈယိၼ်းလႄႈ။ ဝႃႈ။ ဢိူဝ်ႈ။ ပွႆႇမၢၵ်ႇၵွၼ်ႇမႃးဢိတ်းၼိုင်ႈ ၼႆႁႃႉ။ ၶႃႈမီးမၢၵ်ႇၵွၼ်ႇၽီႈ။ ႁိူၺ်း ၼိူဝ်ႁိူၼ်းၼႆႉ ၼိူဝ်ႁိူၼ်းၼႆႉ မီးၼႆႉ။ Watch out! ဝၢႆး။ ဢူဝ်ႈ ၶႃႈ ၶႃႈၼေႃႈ။ လူင်းမႃးဝႆးၼႃႇ သွင်တူဝ်။ ၶဝ်လူင်းမႃး။ ၶဝ်လၢတ်ႈၶိုဝ်းပႆလႄႈၼႆႉ။ လႆႈပူၼ်ႉၵွၼ်ႇမၢၵ်ႇၵွၼ်ႇၼေႃႈ။ မီးၼိုင်ႈၵူၼ်း။ Marked a location. ဢဝ်ၼႆႁႃႉ။ ဢေႃႈ သင်ဝႃႈ။ ၼႆႉၼွၵ်ႈဝူတ်ႉၼႆႉ။ Watch out! ဢူဝ်ႈ မၢၵ်ႇသွင်မူတ်း။ မၢၵ်ႇသွင်မူတ်း။ ၵမ်းၼႃႇ လုၵ်ႉမီးလိူဝ်ၼႆႉ။ မႅၼ်ႉလႄႈ မႃးၶဝ်ႈ မႃးတၢမ်းမႃးၶဝ်ႈၶိုၼ်းလႄႈ။ မၼ်းၶိုၼ်းလႄႈ မၼ်း။ Watch out! လဵဝ်ၵၼ် တေမီးသၢမ်တူဝ်။ သၢမ်တူဝ်မီးဝႃႈ။ ဢူဝ်ႈ လႆႈသၢမ်ၶမ်းႁႅင်းဝႃႈ။ မႃး ၶိုၼ်ႈလႆႈၵေႃႈလႆႈ ၶိုၼ်ႈလႆႈ ၶိုၼ်ႈလႆႈ မႃး။ Awesome. No. တူဝ်ယင်းယႂ်ႇယူႇ မၼ်းသႂ်ႇၵၼ်လႄႈ။ မႃးၼႆႉၼႃႇ မႃးၼႆႉၼႃႇ။ ဝၢၼ်ႈၼႆႉၵေႃႈၼႆႉၼႃႇ မၼ်းၼေႃႈ။ ၼႆႉ ႁၼ်ၼႃႇ လႆႈႁႃႉ မႃး မႃးလႄႈ။ ဢဝ်တီႈၶဝ်ၼႆႉ ႁႄႈလူဝ်ႇ ဢွၵ်ႇမႃးၽၢႆႇၶႂႃပုၼ်ႉၼႆႉၼႃႇ။ ၶႂႃ ဢွၵ်ႇမႃးၽၢႆႇၶႂႃပုၼ်ႉၼႃႇ။ ၼၼ်ႉၼႃႇ ၼႆႉ ပႅပ်ႇမူတ်းၼႃႇ။ ၼၼ်ႉဝႃႈၼႃႇ။ မႃး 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 မႂ်း ဢွၵ်ႇမႃး။ ပၢင်ႇလႄႈလႃႈ ၶဝ်ႈလႄႈလႃႈ။ ဢွၵ်ႇမႃးၽၢႆႇၶႂႃ ဢွၵ်ႇမႃးၽၢႆႇၶႂႃ ၽၢႆႇၶႂႃလွတ်ႈၽေး။ ၼႆႉပဵၼ်ၵဵမ်းၶႄႇ ၵဵမ်းထႆး ၵဵမ်းထႆး။ ငၢမ်းယဵၼ် ဢၼ်ဝႃႈၼၼ်ႉဢေႃႈ။ ဢေႃႈ ငၢမ်းယဵၼ်ႁႃႉ ငၢမ်းယဵၼ်ၼႆႉ ႁၢႆႁိုင်ၼႃႇဝႃႈ ပီႈၼွင်ႉ။ ၽူႈပၼ်ႁႅင်းၶဝ်ႁၢႆလႄႈ မီးၽႂ်ၵႆႉမႃးၼဵၵ်းလၢႆႉၼဵၵ်းသျႄးပၼ်မေႃႈလႄႈ။ ႁႄႇလူဝ်ႇ မၼ်းၵႆႉပဵၼ်သတ်းၶမ်ႈၼႃႇမေႃႈ။ ယဵၼ်ၸႂ်ယဵၼ် ၶဝ်ႈပႆ ပဵၼ်သၢႆ ၵမ်ၵပ်း တၢင်းႁဵတ်းၵူၼ်းတူၺ်းၸိုင်သူၼၼ်ႉလႄႈ တူဝ်သုတ်းသုတ်း ၵႂႃႇ တူၺ်းၼၼ်ႉလႄႈ။ Awesome. မၼ်းၵႆၼႆႉ တၢင်းပုၼ်ႉၼႆႉ တူၺ်းယိုၼ်ႉၼႆႉ ဢဝ်လႄႈလႃႇဝႃႈ။ ၵႂႃႇ ၵႂႃႇ ဢဝ်လူင်း မႃးလႆႈၵိၼ်။ ၶႂ်ႈလဵၼ်ႈငၢမ်းယဵၼ်ၼႃႇ ဢဝ်ငၢမ်းယဵၼ်ၵၼ်ၼႆ ပီႈၼွင်ႉတႆးၼႆႉ မၼ်းလၢတ်ႈၵၼ်ယၢပ်ႇၼႃႇ။ ဢူဝ်ႈ ႁၼ်ပိူၼ်ႈလဵၼ်ႈၼႆႉ ၵူၼ်းပဵၼ်ပၢၵ်ႇပဵၼ်ပၢၵ်ႇၼႆႉ ဢၼ်ၼႆႉလၢတ်ႈၵၼ်မူတ်း။ ၶွပ်ႇဝူင်းဝႆႉပေႃး ၼမ်ႉၶမ်မႃးလႄႈၼႃႇ ၼမ်ႉၶမ်မႃးလႄႈၼႃႇ မေႃသၢမ်မီးၼႆမႃးလူး။ Watch out! သႂ်ႇမေႃသင်ၵဵတ်ႇ။ ၼၼ်ႉ ယႃႇပုၼ်ႉမႃးၼႃႇ ၽိုပ်ႉၼႆႉၶႃႈၼႃႇ။ တၢင်းလင်ႁဝ်းၼႆႉၶႃႈ မၼ်းသတိ။ Marked a location. ၽိုပ်ႉၼႆႉ ဢဝ်ယူႇဝူင်းဝႆႉဢႃႈ ဢဝ်လႄႈဝူင်းဝႆႉ တၢင်းလင်ၼႆႉၵေႃႈ ႁၢမ်ႈၵူဝ်ၶဝ်မႃးထႅင်ႈဢႃႈ။ ဢၼ်ၼႆႉၵၢင်ၵႃႈ ပႆၵၢင် ပႆၸိူင်ႉၼႆၵႃႈ လဵၼ်ႈၸိူင်ႉၼႆၵႃႈ။ ၼႆႉ ဝူင်းဢၢပ်ႈယူႇၸႃႉၼၼ်ႉၵေႃႈလႆႈၼႆႉ မၼ်းလူတ်းလႆႈဝူင်းဝႆႉၶႅမ်ႉ သိုဝ်ႉသိူဝ်ႈသၢမ်သႂ်ႇဝႆႉ။ မၢၵ်ႇၵွၼ်ႇမီးဝႃႈ ယႃႇတိုၼ်းၵဵပ်းမၢၵ်ႇၵွၼ်ႇၼႃႇ မၼ်းမီးၼႃႇ။ မီးၽႂ်မႃးၵဵပ်းဝႆႉတေႃႇၽွင်ႈ။ ၵူၼ်းၶိုၼ်ႈ 11။ ၵႆႇလွတ်ႈထႅင်ႈဝႆႉၼႆႉ။ ပဵၼ်ဝႆႉတီႈၼိူဝ်ၼႆႉၶႃႈ။ လႅၵ်ႈလႅၵ်ႈၵေႃႈ လႄႈဝႃႈ။ ၵိၼ်ၵႆႇဢႃႈ ၵိၼ်ၵႆႇဢႃႈ။ ဢေႃႈ ၼႆႉ ၼႆႉ မီးၼႆႉ မီးၼႆႉ မီးၼႆႉ။ Watch out! ၼႆႉ မီးၼႆႉ ၼႆႉ။ Watch out! ပႆတူၺ်းယူႇၼွၵ်ႈဝူင်းၼႃႇ။ တီႈႁဝ်းၶႅမ်ႉႁဝ်းၵေႃႈ ယူႇတၢင်းၼၼ်ႈၼႃႇ ဢိတ်းလႆႈၼႆႉၼႃႇ။ ဢေႃႈ မႃးၵႂႃႇမႃးၼိုင်ႈလူး။ ၵႂႃႇ ဢိူဝ်ႈ သၼၢႆး သၼၢႆး ယႃႇဢွၵ်ႇႁူဝ် ယႃႇဢွၵ်ႇႁူဝ် ၼၼ်ႉၼႃႇ သၼၢႆးၼႃႇ သၼၢႆးၼႃႇ ဢၼ်တရၢႆးၼႃႇ။ လႅၼ်ႈၵၼ်ၼႆႉၵေႃႈၼႆႉ။ ၶဝ် Good luck, mates. ဢူဝ်ႇၶေႇ ၵမ်းၼႃႈ ႁိူၺ်း ၵမ်းၼႃႈ ၶိုၼ်ႈတူင်ႇဝႆႉ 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 ယူႇၸမ်ၸမ် ယူႇၸမ်ၸမ် ယႃႇပေႁႂ်ႈလွတ်ႈ ယႃႇပေႁႂ်ႈၶဝ်ႈ ယႃႇပေႁႂ်ႈၶဝ်ႈ ပႆ ပႆ ၸႂ်ယဵၼ် မၼ်းလႆႈၵိၼ်ၵႆႇၵမ်းၼႆႉ လႆႈဝႃႈႁိုဝ်ဝႃႈ။ မၼ်းမီးလႄႈၼႆႉ။ မီးၼႂ်းႁိူၼ်းတၢင်းတႂ်ႈ မီးၼႂ်းႁိူၼ်းတၢင်းတႂ်ႈ ၼၼ်ႉၵေႃႈ ၼၼ်ႉမႃးႁိၼ်ၼႆႉ။ သတိၼႃႇ သတိၼႃႇ။ Awesome. ဝၢႆးလႄႈ မီးလႄႈဝႃႈ။ Awesome. ၵမ်း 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 ပႆ ပႆ မၢၵ်ႇပႆ။ မႃး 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 ဢဝ် ၼႆႉလႃႈ ၽႃႉ။ ဢဝ်လူင်း ဢဝ်လူင်း။ ၼႃႈ ၼႄႈ ၵႆႇမႃးတႄႉၼႃႈ။ Victory belongs to us. ၵႆႇမႃးတႄႉၼႃႈ ၼွင်ႉႁွမ် မႃး မႃးၼႄႈ။ ၼွင်ႉႁွမ်ၶဝ် ဢွၼ်ၵိၼ်ၵႆႇတႄႉၼႃႇၶႃႈၼႆႉ။ ၵႆႇမၼ်းလွတ်ႈယဝ်ႉ မၼ်းလွတ်ႈလႄႈ ၵေႃႈတူဝ်လဵဝ် တူဝ် ပီႈႁဝ်းၶႅမ်ႉဢႃႈ ပီႈႁဝ်းၶႅမ်ႉ ၼၼ်ႉလႄႈ ဢၼ်ဝႃႈ ယင်းၵမ်းတၢမ်မွတ်ႇမၼ်းမႃး ဢၼ်ၼၼ်ႉ ၼႆႉမၼ်း 10 ၵမ်း 20 ၵမ်းၼႃႇ ပဵၼ်ၵမ်း 20 ႁွင်ႈပႆႇလီဢေႃႈ 20 ႁွင်ႈ။ ၸဵမ်မူင်းၼႆႉ ယၢမ်းမႃး ဢမ်ႇမီးၵူၼ်းၶဝ်ႈ ယၢမ်း 2 4 5 ယၢမ်း 2 4 20 မႃးလႄႈ။ လီ ၼွင်ႉႁွမ်ၶဝ် လႆႈဢွၼ်ၵိၼ်ၵႆႇတင်းၵမ်းၵွၼ်ႇ လႆႈၵိၼ်ၼႆ တူၺ်း။ ၼိုင်ႈၶမ်ႈၼိုင်ႈတူဝ်ပေႃးဝႃႈ ၼိုင်ႈၶမ်ႈၼိုင်ႈတူဝ် ၵႄႈၼႃႇဝႃႈ။ ၼိုင်ႈတူဝ်ၼႆႉ ဢဝ်ယၢပ်ႇဢဝ်ယဵၼ်းၼေႃႈ။ ဢိူဝ်ႈ ပေႃးလႆ ၶႂ်ႈပႆယွႆႈၼႃႇ။ Welcome to PUBG Mobile. Let's fight together. လႆႈတူဝ်ၵူၺ်း ဢမ်ႇပေႃးၵိၼ်ၶႃႈ။ Be prepared. မၢၵ်ႇၽူႈၶႃႈ မၢၵ်ႇၽူႈၼႆႉ ဢမ်ႇလႆႈလဵၼ်ႈထႅင်ႈယဝ်ႉ မၢၵ်ႇၽူႈၼႆႉလႄႈ ႁဵတ်းၵၢၼ်ၵၢင်ဝၼ်းၵၢင်ၶိုၼ်းထႅင်ႈယဝ်ႉ။ ဢဝ်ဝႃႈတေလႆႈလိုၼ်းၼႆႉ မၼ်းဢမ်ႇငၢႆႈၼေႃႈ ဢမ်ႇငၢႆႈၶႃႈ ၸႂ်ႈပႃႈ။ ပတ်းတီႈလႂ်ထႅင်ႈၼေႃႈ။ ၼႆႉ တူဝ်ၼၼ်ႉၼႆႉ ငၢႆႈငၢႆႈဝႃႈ ဢိူဝ်ႈ ပၼ်လႆႈၼႃႇ ၸႂ်မႃးၽိုပ်ႉၽိုပ်ႉ။ ၼေႃႈ ၼေႃႈ ႁွမ်ၼေႃႈ။ ၸႂ်ႈပႃႈ။ တွပ်ႇႁင်းၵူၺ်းဢဝ်ၼႆႉၼႃႇ။ ၼႃႇ တွပ်ႇသၢမ် သၢမ်တွပ်ႇလူး တွပ်ႇႁင်းၵူၺ်း။ ဢိူဝ်ႈ ၼွင်ႉႁွမ်မႃးၼွၼ်းႁႂ်ႈဢၼ်တီႈၼၼ်ႈၼႃႇ ႁႃႉ ၼွင်ႉႁွမ် မႃးၼွၼ်းလဵၼ်ႈတီႈလႂ်ႁႃႉ။ ၼွင်ႉ မႃးၼွၼ်းလဵၼ်ႈတီႈလႂ်ႁႃႉ။ ၼႆႉၼႃႇ ၼႆႉၼႃႇ။ ၼႆႉၼႃႇ။ ၼႆႉဝႃႈလပ်းၼႆဝႃႈ မႃးၼွၼ်းၼႂ်းႁွင်ႈ။ ၼႃႇ ႁႂ်ႈမီးၵူၼ်းလူင်းၸွမ်းႁဝ်းၼႆႉ။ မီးမႃးလီ ၼၼ်ႉ ပဵၼ်ၵွင်ႈ ဢဝ်ၼႆႉ ၵႂႃႇတၢင်းၵူၼ်းၼႃႇ ႁဝ်းတွင်ႈႁူႉ ၵေႃႈလႆႈဝႃႈ ၶဝ်ၵေႃႈလဵဝ်ၼႃႇ ႁႂ်ႈႁဝ်းမီးၵွင်ႈ ႁႂ်ႈႁဝ်းမီးမႃ။ ၼွင်ႉႁွမ်ယူႇတီႈလႂ်ၵၼ်ၼႆႉ။ ၵေႃႉၼၼ်ႉၼႃႇ တႄႉဝႃႈသေ ႁွမ် မၼ်းၼွၼ်းလပ်းယဝ်ႉၶႃႈ။ ႁွမ်ၼွၼ်းလပ်းဢႃႈ။ Marked a location. မႃး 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 ၼႆႉ ယိုဝ်းၵၼ်ၼေႃႈဝႃႈ။ ၼႆႉ ယိုဝ်းၵၼ်ၼေႃႈ။ ၼႆႉ ယိုဝ်းၵၼ်ၼေႃႈ။ ႁိူၺ်း ယႃႇၶဝ်ႈ ယႃႇၶဝ်ႈ ယႃႇၶဝ်ႈ။ မၼ်းၼပ်ႉၸႂ်ပွတ်ႇၸႂ်ႈမႆႈ။ ဢူၺ်း ပွတ်ႇႁိူၺ်း ပွတ်ႇႁိူၺ်း။ ဢဝ်ဝႆႉပဵၼ်ၸႂ်။ ၵူမ်ႈတၢင်းၼႆႉ။ ၵူမ်ႈတၼ်းၼႆႉ လူမ်ႉတၢင်းမၼ်းၼႃႇ။ ပွတ်ႇႁႂ်ႈမႃး ပႃႇထၼႃႇႁဝ်းၼႆႉ ယိပ်းပၢင်ႇ ပၢင်ႇ ပၢင်ႇ ပၢင်ႇ။ ဝၢဝ်း ၸွၵ်းၵိူင်းၶိုၼ်ႈႁေ။ ဢဝ်လႄႈႁဝ်း ၼွင်ႉႁွမ် ၼွင်ႉႁွမ် ႁဵတ်းၼၼ်ႉ ပႆႇမႃးၼႃႇ။ ပႆယိပ်း M4။ ပႆလႆႈႁႃႉ ပႆလႆႈ M4 ဢႃႈ။ လႄႈ ဢေႃႈ လႄႈ ဢေႃႈ ၽိူဝ်ႇတၢင်းတႂ်ႈၼႆႉၵေႃႈမီးလႃႈ။ Marked a location. ဝၢၼ်ႈတၢင်းတႂ်ႈၼႆႉ။ ၵူၼ်းၼႃႇ။ ဢဝ် ပႃႈ ၵူၼ်းၼႃႇ ပႃႈၼေႃႈ ၶႂ်ႈယိၼ်းသဵင်ပိုၼ်။ ပၢင်ႇ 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 ၼႆယဝ်ႉ။ မႃးတၢင်းၶႃႈၼႆႉ။ မႃး။ ဝၢင်းယဝ်ႉ ဝၢင်း။ ၶႂ်ႈယိၼ်းၼႆႉလႄႈ။ ဢၼ်ၼၼ်ႉ ႁၼ်တူဝ်ႁႃႉ။ ဢေႃႈ ၼၼ်ႉ ၼၼ်ႉ ၵႂႃႇပုၼ်ႉၼႃႇဝႃႈ။ ၵႂႃႇၼၼ်ႉ Marked a location. ယိူဝ်ႈသႂ်ႇၸႅၵ်ႇပႅတ်ႈ။ မီးၵူၼ်းၼႃႇ။ ၶႃႈႁၼ်တူဝ်ၼႆႉၼႃႇ ၶႃႈဢမ်ႇႁူႉၵူၼ်းၼႃႇ။ ယိုဝ်းၶႃၵၼ်ၼႃႇ ႁႂ်ႈၵၢၼ်ႉၼေႃႈ ႁႂ်ႈၶႃႁၵ်းၵၼ်။ ၵိၼ်ၵႆႇထႅင်ႈၶႃႈလႄႈ ပီႈ ပီႈဢဝ်ထႅင်ႈတူဝ်ၼိုင်ႈလႄႈၼႃႇ။ လႆႈၵႃႈ ဝၼ်းၼၼ်ႉမႃးတႄႉ။ ယၢပ်ႇ ယၢပ်ႇၵၼ်တႄႉ။ ႁဝ်းတင်းပိူၼ်ႈယိုဝ်း သမူၵ်ႉပိူၼ်ႈ။ Marked a location. မၼ်းၵေႃႈ တူဝ်ၼႆႉ ၸႅမ်ႈ ၵႂၢမ်းလႄႈၼႆႉ။ ပွတ်ႇႁိုဝ်ယဝ်ႉ ပွတ်ႇလဵၼ်ႈဝႆႉ။ ပိူၼ်ႈၸိူင်ႉၼႆၵေႃႈ ပိူၼ်ႈ Marked a location. ပႆယိုဝ်းၼၼ်ႉ တိူဝ်ႉလႃႈ။ တိူဝ်ႉ။ ဢမ်ႇၵႂႃႇလဵၼ်ႈၵူၼ်း ၵေႃႈလဵၼ်ႈမႄႈဝႃႈ။ ဢူၺ်း တိူဝ်ႉဝႃႈ။ တိူဝ်ႉ။ မၼ်းပၵ်း မၼ်းပၵ်းၼိူဝ်ၼႃႇ။ Marked a location. မၼ်းလႆႈ မၼ်းပၵ်းၼိူဝ် မၼ်းပၵ်းၼိူဝ်။ ပီႈသိၶႃႈ မၵ်းမၼ်းလီ မၼ်းၵႆၼႃႇ ပီႈဝႃႈမၼ်းၵႆၼႃႇ။ မၼ်းပၵ်းၼိူဝ်ၼွင်။ မႃးပႆၼႃႈၶႃႈ။ ပႆၼႃႈၶႃႈ။ ၶဝ်တေမႃး ၶဝ်တေမႃး။ Watch out! ၼႆႉမီးတူဝ် ၼႆႉၶႃႈ သမ်ႉတၢႆဝႆႉယဝ်ႉ ၸႂ်ႈၵေႃႉၼၼ်ႉၶႃႈ။ မီးတီႈၶိုၼ်းၼႆႉၼႃႇ။ မူတ်းၶဝ်ယၢမ်ႈၸွႆႈၵၼ်ၼၼ်ႉၼႃႇ။ မူတ်းၶဝ်ယၢမ်ႈလူင်းထႅင်ႈ ဢူဝ်ႈ ယူႇ။ ဢမ်ႇၶႂ်ႈလဵၼ်ႈၼႃႇ ၵူၺ်းၼႃႇ။ ၶဝ်ႈဝူင်း ၶဝ်ႈဝူင်း။ ဢူဝ်ႈ ဝူင်း မႃးၵႂႃႇယင်း။ ၵေႃႈမႃးႁႂ်ႈလႆႈၶဝ်ႈဝူင်း ႁႂ်ႈလႆႈပၢႆႈဝူင်းတႄႉတႄႉၼႆဝႃႇ။ တူၺ်းသႅင်ငၢႆၼႆႉ ႁႂ်ႈၼႆႉပဵၼ်ႁဝ်းတႄႉ။ ယူႇတၢင်းပုၼ်ႉၼႆႉ ပႆႇမႃးငၢႆႈၼႃႇ တၢင်းပုၼ်ႉၼႆႉ။ ဢဝ်ၵႆႇထႅင်ႈသေ မုင်ႈလႆႈပီႈ ဢေႃႈ။ ၵမ်းၼႃႈ ဢဝ်သၼၢႆႉပိုတ်ႇၵမ်း သၼၢႆႉပိုတ်ႇၵွၼ်ႇ ႁၼ်။ ပိုတ်ႇႁႂ်ႈၼွၵ်ႈၵၼ်ၼႃႇ။ ႁၼ်ၼေႃႈ။ မႃးလႆႈယူႇၽႂ်ပုၼ်ႉၶႃႈယဝ်ႉ ပဵၼ်ၵွင်။ ၸႂ်ႈ ယူႇၽႂ်ပုၼ်ႉၶႃႈ။ Watch out! ၸၢင်ႈတီႈယူႇ ဢဝ်ပဵၼ်ၼႂ်းႁိူၼ်းၼႆႉၶႃႈ မီး။ Marked a location. သဵင်ၵွင်ႈမႃးၼႆႉ ၶႃႈၼေႃႈ မႃးၶႃႈ။ ဢူဝ်ႈ ဝၢဝ်း ၶႃႈ။ ၼႆႉ။ ဢၼ်ပုၼ်ႉၼႃႇ။ Watch out! ဢိူဝ်ႈ ၶႂ်ႈမႅၼ်ႈႁႃႉ မူတ်းဢႃႈ။ ဝႃႈ ႁၼ်မူတ်းဝႃႈ။ ၼၵ်းတႄႉ ၼၵ်းတႄႉ မႃးပႅတ်ႉသီႇ ဢဝ်ပႅတ်ႉသီႇ ပႅတ်ႉသီႇယူႇ ႁိူၺ်း ၼႃႇ။ ႁႂ်ႈလူင်း ႁႂ်ႈလူင်း။ မၼ်းၼွၵ်ႈ မၼ်းၼွၵ်ႈ မၼ်းမီးသွင်တူဝ်။ ၶႂ်ႈၼၼ်ႉၼႆႉၼႃႇ ၶႂ်ႈႁူႉ ၶႂ်ႈၶႅၼ်ႇၼႆႉၼႃႇ ငွၵ်ႈၵမ်းဝႆႉ ဢမ်ႇလႆႈမေႃး။ မၼ်းသွင်တူဝ် မၼ်းမီးတီႈၶိၼ်ၵႅင်ႈဝႆႉယဝ်ႉ။ ဝၢဝ်း ဢူၺ်း ထႅင်ႈၼႃႇ။ ၶႂႃ ၶႂႃ ဢဝ်သႃႇ။ ၶႂႃမႃး ၶႂႃမႃး ၶႂႃမႃး။ တွင်ႈလူဝ်ႇၶဝ်ႈလႆႈႁိူၼ်းဝႃႈ ဢမ်ႇလႆႈဝႃႈ။ ဢေႃႈ ဢၢႆႈၼၼ်ႉ မၼ်းပဵၼ်သႂ်ႇၶျုတ်ႉၽၢင် သႂ်ႇၶျုတ်ႉၽၢင်။ Marked a location. ဝၢဝ်း ၸွႆႈၵမ်း ၸွႆႈၵမ်း ႁဵတ်းဝႆႉ ႁဵတ်းဝႆႉ မႃးသီႇ မၼ်းၸလၢႆးလူဝ်ႇဢွမ်ႈၵႂႃႇ မၢႆၼိုင်ႈလႄႈ။ ဢူၺ်း ဢွမ်ႈလႆႈပီႈ ၶႃႈဢွမ်ႈမႃးၺႃးယိုမ်းလဵဝ်ဢႃႈ။ ဢဝ်မႃးၵွၼ်ႇတင်း ၸွႆႈထႅင်ႈ မၼ်းလႆႈပေႃးဢမ်ႇၶဝ်ႈတၢင်းၼႆႉၵေႃႈ မၼ်းၵႆဢႃႈၼႃႇ။ ဢိူဝ်ႈ လႆႈ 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 ၼႆႉၵေႃႈမီးယူႇၼႃႇ။ Watch out! ၸွႆႈ ၸွႆႈ။ 1 ဝိ တၼ်းလႃႈဝႃႈ ဢိူဝ်ႈ တၼ်းလႃႈၵႂႃႇလႃႈ။ ဝၢႆး ဢေႃႈ မီးၼႂ်းႁိူၼ်းၼႆႉ။ ဢီႇၼၢင်းတၢႆမႃးလဵဝ်ၵၼ်မူတ်းႁႃႉ။ တၢင်းလင်မၼ်းမႃးၸၼ်လူင်းဝၢၼ်ႈၵေႃႈၸႂ်ႈမႃး။ လွတ်ႈဢႃႈဝႃႈ ၵမ်းၼႆႉတႄႉ လွတ်ႈသွတ်ႇဢႃႈ။ 4% ၵူၺ်း။ ဢူဝ်ႇၶေႇ ပေႃးၵွၼ်ႇၶႃႈ သီႇလီႇၵၼ်ၶႃႈ။ မႅတ်ႉမူတ်းယဝ်ႉ ဢဝ်ယဝ်ႉၼႃႇ။ ဢဝ် ဢူဝ်ႇၶေႇ ပေႃးၵၼ်မူတ်းဢႃႈၼႃႇ။ မႅတ်ႉၶႃႈမူတ်းယဝ်ႉဢေႃႈ။ ဢိူဝ်ႈ ၸႂ်ႈလႄႈ။ ဝၼ်း ဢိူဝ်ႈ ဢွၼ်ၵိၼ်ၵႆႇၼႆႉၵေႃႈ ပဵၼ်တၢင်းလဵၼ်ႈၼႆဝႃႈ ႁဵတ်းၵၢၼ်။ ၵဵမ်း မေႃပၢႆး။ Need attachments. We will be taking off soon. Be prepared. ၽႂ်လႆႈဢွၼ်ၵိၼ်ၵႆႇႁႄႉ။ Enemies ahead. မီးဢႃႈ။ Okay. Enemies ahead. ပႃးလႆႈ မီးၵေႃႈ။ ဝၢႆး မီးလုၵ်ႈသွင်။ ယဵမ်ႈသၢဝ်းၶႃႈ ၶမ်ႈၼႆႉ ဢိူဝ်ႈ သၢဝ်းလဵဝ်ဝႃႈ ဢဝ်ငၢမ်းယဵၼ်ၼႃႇ။ မီးၼႂ်းႁိူၼ်းၼႆႉၼႆႉ။ Watch out! မီးၼႆၼႆႉ မီးၼႆၼႆႉ။ Watch out! Okay. ဢဝ် ၸဵပ်းႁၢႆ သၢမ်ႁၢဝ် ငမ်းယဵၼ်ၶႃႈၼႆႉ။ ဢူဝ်ႇၶေႇ ငမ်းယဵၼ် သျႄးဝႆႉၵွၼ်ႇ ယႃႇလိုမ်းသျႄး ယႃႇလိုမ်းလိၵ်ႈတိတ်းတၢမ်းဝႆႉၵွၼ်ႇ။ ယဝ်ႉၼႆၵေႃႈ သျႄး ဢေႃႈ ယဝ်ႉၼႆၵေႃႈ သျႄး ယဝ်ႉၼႆၵေႃႈ သၢင်ႈ ၵၢၼ်မဵဝ်း ဝႆႉၶႃႈ မေႃဝႃႈ ဝႆႉၶႃႈ သွင်ဝႆႉၶႃႈ။ 100 100 ထွႆ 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 ထွႆ။ ဢူဝ်ႈ ဢိူဝ်ႈ ယိၼ်းၸူမ်းပီႈသျႄးပၼ်ၶႃႈၼႃႈ။ ယွင်ႇဝႃႈယွင်ႇ သင်ဢဝ်ငမ်းယဵၼ်။ သင်ဢဝ်ငမ်းယဵၼ်။ မီးၵူၼ်းထွမ်ႇၵၼ် ႁၢမ်ႈထွမ်ႇၵၼ် တႃႇၼႆႉ မူၼ်ႈၼႃႇ။ သၢင်ႈႁွင်ႈ သၢင်ႈ ၸႂ်ႈ ၸႂ်ႈ သၢင်ႈႁွင်ႈ ငမ်းယဵၼ် သၢင်ႈႁွင်ႈ ငမ်းယဵၼ်။ သၢင်ႈႁွင်ႈ ငမ်းယဵၼ်။ သၢင်ႈႁွင်ႈ ငမ်းယဵၼ်။ ပႂ်ႉထွမ်ႇယူႇၶႃႈၼႃႈ။ သၼ်ႇၺႃႇမၼ်းလီဝႃႈ။